ܫܠܡܐ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܡܢܕܪܫ ܒܗܘܝܐ ܝܘܚ ܥܡܘܟܘܢ ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، ܗܢܘ ܕܝܢ ܣܘܘܕܐ ܕܩܠܡܐ، حديث القلم، ܟܕ ܓܘ ܟܠ ܚܕܐ ܚܠܩܬܐ ܡܓܒܚ ܚܕ ܟܬܒܐ ܐܢܢܩܝܐ ܓܘ ܚܕ ܦܠܢ ܓܓܠܐ ܘܡܐܪܚܢܚ ܝܢ ܡܣܩܒܠܚ ܟܬܘܒܐ ܕܐܗܐ ܟܬܒܐ ܩܐ ܡܢܪܬܐ ܒܘܬ ܕܝܗ. ܟܬܒܐ ܕܒܬ ܗܘܐ ܣܪܢܐ، محور ܕܚܠܩܬܐ ܕܐܕܝܘܡ، ܝܠܗ ܚܕ ܟܬܒܐ ܐܢܢܩܝܐ ܘܛܝܡܢܐ، ܒܗܝ ܕܐܣܝܪܐ ܝܠܗ ܒܚܕ ܣܗܡܐ ܡܢ ܒܢܝ̈ ܥܡܢ ܡܫܝܚܝ̈ܐ ܝܢ ܐܡܪܚ ܒܢܝ̈ ܥܡܢ ܣܘܪ̈ܝܐ ܓܘ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ. ܐܗܐ ܟܬܒܐ ܝܠܗ ܬܚܘܬ ܫܡܐ ܕܡܫܝܚܝ̈ܐ ܕܗܘܦܪܟܝܐ ܕܢܘܗܕܪܐ، ܕܗܘܟ، ܚܕܐ ܕܪܫܬܐ ܓܘܓܪܦܝܬܐ ܐܬܢܘܓܪܦܝܬܐ. ܣܝܘܡܐ ܕܐܗܐ ܟܬܒܐ ܝܠܗ ܐܪܚܐ ܡܝܩܪܐ ܕܐܗܐ ܚܠܩܬܐ، ܡܚܦܛܢܐ ܡܕܝܢܝܐ، ܟܬܘܒܐ ܝܨܝܦܐ ܘܟܫܝܪܐ، ܡܝܩܪܐ ܐܝܘܢ ܓܢܝ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܐܝܘܢ ܡܝܩܪܐ، ܐܝܟ ܐܪܚܐ ܝܕܝܕܐ ܘܚܒܝܒܐ ܓܘ ܕܐܗܐ ܚܘܪܙܐ ܕܣܘܘܕܐ ܕܩܢܝܐ. ܒܣܝܡܐ ܪܒܝ، ܒܣܝܡܐ ܩܐ ܕܐܗܐ ܡܩܪܒܬܐ. ܐܝܬ ܠܝ ܐܝܩܪܐ ܩܐ ܓܗܐ ܕܬܪܝ ܘܓܘ ܚܕ ܚܘܪܙܐ ܚܕܬܐ ܒܝܬܒܐ ܝܘܢ ܥܡܘܟܘܢ ܩܕ ܥܒܕܚ ܚܕ ܕܘܪܫܐ، ܐܝܐ ܓܗܐ ܝܠܗ ܚܕ ܟܬܒܐ ܦܪܝܫܐ ܘܐܢܢܩܝܐ ܐܝܟ ܕܡܘܕܟܪܘܟ ܕܘܙܘܬܐ. ܐܝܬ ܠܝ ܗܝܒܝ ܩܕ ܗܘܐ ܡܪܐ ܕܝܘܬܪܢܐ ܩܐ ܚܙܝܢ̈ܐ ܡܝܩܪ̈ܐ. ܗܘܝܬ ܒܣܝܡܐ ܪܒܐ ܒܡܝܩܪܘܬܘܟ، ܘܐܝܬ ܠܢ ܐܝܩܪܐ ܕܗܘܝܬ ܐܪܚܐ ܓܘ ܕܐܗܐ ܚܘܪܙܐ ܚܕܬܐ. ܚܙܝܢ̈ܐ ܡܝܩܪ̈ܐ، ܐܢ ܥܒܕܚ ܚܕܐ ܓܠܚܬܐ ܓܘܢܝܬܐ، ܚܕ عرض عام سريع ܠܕܐܗܐ ܟܬܒܐ، ܒܚܙܝܐ ܝܘܚ ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط. ܒܫܘܪܝܐ ܒܩܪܝܐ ܝܘܚ ܐܢ ܚܕܟܡܐ ܡܕܥܢܘܬܐ، معلومات، ܫܡܐ ܕܟܬܘܒܐ، ܘܛܒܥܬܐ ܩܕܡܝܬܐ ܝܗܘܐ 500 ܢܘܣܚ̈ܐ، ܦܢܚܘܬܐ ܝܢ ܡܦܩܢܘܬܐ ܐܡܢܝܬܐ ܝܗܘܐ ܕܡܝܩܪܐ غازي عزيز التلاني، ܦܝܫܐ ܝܠܗ ܛܒܝܥܐ ܓܘ ܡܛܒܥܬܐ ܕܢܨܝܒܝܢ ܓܘ ܢܘܗܕܪܐ، ܕܗܘܟ. ܐܗܐ ܟܬܒܐ ܐܝܬ ܠܗ ܚܕܐ ܡܥܝܪܢܘܬܐ، ملاحظة ܐܢܢܩܝܬܐ، ܟܬܝܒܐ ܝܠܗ ܡܝܩܪܐ ܣܝܘܡܐ، ܝܠܗ ܒܫܪܫܐ، بالأصل ܝܗܘܐ ܐܓܪܬܐ ܕܡܐܣܬܪ، ماجستير، ܕܡܝܩܪܘܬܘܟ ܩܡ ܡܩܪܒܬ ܠܗ ܩܐ ܪܫܢܘܬܐ ܕܡܘܬܒܐ ܕܟܠܝܬܐ ܕܣܦܪ̈ܐ ܓܘ ܒܝܬ ܨܘܒܐ ܕصلاح الدين. ܐܝܐ معلومة ܚܪܬܐ ܟܬܘܒܐ ܒܬ ܡܢܗܪ ܒܘܬ ܕܝܗ. ܐܝܬܢ ܚܕܐ ܡܫܟܢܢܬܐ، إهداء، ܩܐ ܟܠ ܠܒܐ ܡܘܚܒܐ، ܩܐ ܟܠ ܚܕ ܐܝܕܐ ܕܒܢܝܐ، ܘܩܐ ܟܠ ܚܕ ܬܝܪܬܐ، ضمير، ܚܝܐ، حي. ܒܢܦܠܐ ܝܠܗ ܓܘ 240 ܦܬܘܬ̈ܐ. ܘܐܝܐ ܨܘܪܬܐ ܝܠܗ ܚܫܒܢ ܕܗܘܦܪܟܝܐ ܕܢܘܗܕܪܐ، ܕܗܘܟ، ܩܠܦܐ ܐܚܪܝܐ ܘܩܠܦܐ ܩܕܡܝܐ ܕܐܝܟ ܕܒܚܙܝܐ ܝܬܘܢ. ܐܝܐ ܝܗܘܐ ܚܕܐ ܓܠܝܬܐ، ܚܕ استعراض عام. ܪܒܝ ܡܝܩܪܐ، ܩܕܡ ܕܥܒܪܚ ܓܘ ܕܠܝܬܐ ܕܐܗܐ ܟܬܒܐ، ܝܥܢܝ ܠܦܘܬ ܚܘܪܙܐ ܕܐܗܐ ܚܠܩܬܐ ܘܐܗܐ ܚܘܪܙܐ، ܡܫܪܚ ܒܫܘܪܝܐ ܒܛܠܒܬܐ ܕܚܕܐ ܡܢܗܪܬܐ ܒܘܬ ܚܝܘܬܐ ܕܐܪܚܐ، ܚܝܘܬܐ ܕܡܝܩܪܘܬܘܟ ܓܘܢܐܝܬ ܘܒܘܬ ܡܙܠܬܐ ܕܚܝܘܬܘܟ، ܐܢ ܝܠܗ ܓܘ ܚܩܠܐ ܕܟܬܒܬܐ ܝܢ ܓܘ ܚܩܠܐ ܐܚܪܢܐ ܕܒܦܠܚܐ ܝܘܬ ܓܘܗ، ܩܐ ܚܙܝܢ̈ܐ ܡܝܩܪ̈ܐ ܐܢ ܕܠܐ ܝܕܥܝ ܠܗ ܡܚܦܛܢܐ ܘܟܬܘܒܐ ܡܝܩܪܐ ܐܝܘܢ ܓܢܝ. ܗܠܒܬ ܒܣܝܡܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܪܒܝ. ܗܠܒܬ ܐܢܐ ܝܘܢ ܐܝܘܢ ܓܢܝ، ܒܪܝܐ ܕܡܬܐ ܕܕܝܢܐ ܘܝܘܢ ܚܝܢܐ ܗܪ ܕܡܬܐ ܕܕܝܢܐ. ܦܘܪܩܐ ܝܘܢ ܐܪܚܬܐ ܕܩܪܝܢܝ ܗܪ ܓܘ ܡܕܝܢܬܐ ܕܕܝܢܐ ܘܒܬܪ ܗܕܟ ܐܬܝܐ ܝܘܢ ܩܐ ܒܝܬ ܨܘܒܐ ܕصلاح الدين، ܣܗܡܐ ܕجغرافيا ܦܘܪܩܐ ܝܘܢ ܫܢܬܐ ܕ2003. ܒܬܪ ܗܕܟ ܩܐ ܡܬܚܐ ܕ4، 5 ܫܢ̈ܐ ܗܘܝܐ ܡܕܒܪܢܐ ܕܡܕܪܫܬܐ ܬܪܝܢܝܬܐ ܕܫܡܝܪܡ ܓܘ ܡܕܝܢܬܐ ܕܕܝܢܐ. ܒܬܪ ܗܕܟ ܕܝܪܢ ܚܕܐ ܓܗܐ ܐܚܪܬܐ ܠܐܪܒܝܠ ܩܐ ܡܟܡܠܬܐ ܕماجستير ܗܝ ܥܕܢܐ. ܘ2012 ܦܘܪܩܐ ܝܘܢ ܘܚܕܐ ܓܗܐ ܐܚܪܬܐ ܕܝܪܢ ܠܕܗܝ ܡܕܪܫܬܐ ܩܐ ܡܟܡܠܬܐ ܕܚܘܠܡܢܐ. ܡܢ ܕܐܢܐ ܦܘܠܚܢ̈ܐ ܗܠܒܬ ܦܠܝܚܐ ܝܘܚ ܡܐܟ ܡܚܦܛܢ̈ܐ ܓܘ ܓܓܠܐ، ܩܕ ܚܙܝܚ ܐܝܬܢ ܚܕܐ ܣܦܝܩܘܬܐ ܘܣܢܝܩܬܐ ܝܠܗ ܩܕ ܐܚܢܢ ܗܘܚ ܬܡܐ. ܕܘܙܘܬܐ، ܡܚܦܛܢ̈ܐ ܕܝܢ ܪܒܐ ܓܗ̈ܐ ܒܚܙܝܐ ܝܬܘܢ ܠܒܝܫܐ ܪܒܐ ܠܒܘܫ̈ܐ، ܝܢ ܪܒܐ ܓܘܢ̈ܐ، ܐܝܐ ܟܐ ܒܥܠܬܐ ܕܚܕ ܓܗܐ ܒܨܘܪܘܬܐ ܕܡܕܝܠܢܘܬܐ ܓܘ ܚܕܟܡܐ ܦܘܠܚܢ̈ܐ. ܗܕܐ ܥܒܕܐ ܩܕ ܗܘܬ ܡܩܕ ܠܒܐ ܩܐ ܐܘܡܬܐ، ܩܐ ܥܕܬܐ، ܩܐ ܐܢܫ̈ܐ، ܩܐ ܐܬܪܐ، ܩܕ ܪܚܛ ܘܓܪܒ ܡܠܐ ܚܕ ܣܦܝܩܘܬܐ ܐܘܦ ܐܢ ܙܥܘܪܬܐ ܗܘܝܐ، ܗܠ ܕܗܝ ܥܕܢܐ ܕܐܬܝ ܐܢܫ̈ܐ ܡܕܝܠܢ̈ܐ ܘܫܩܠܝ ܠܗ ܗܝ ܐܓܪܬܐ ܘܗܝ ܘܠܝܬܐ. ܡܢ ܚܪܬܐ ܦܠܝܚܐ ܓܘ ܡܓܠܬܐ ܕܕܝܢܐ ܩܐ ܡܬܚܐ ܕܙܘܕܐ ܠ10 ܫܢ̈ܐ، ܘܡܢ 2020 ܗܠ ܐܕܝܐ ܦܠܚܐ ܝܘܚ ܗܪ ܓܘ ܓܓܠܐ ܡܪܕܘܬܢܝܐ، ܒܬܪ ܕܡܐ ܡܫܘܬܐܣ ܠܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܕܝܢܐ، ܗܠ ܐܕܝܐ ܝܘܚ ܐܡܝܢ̈ܐ ܬܡܐ ܒܦܘܠܚܢܢ ܒܥܒܕܘܝܬܢ، ܘܗܕܝܐ ܐܢܐ ܝܘܢ ܝܠܘܦܐ دكتوراه، ܗܪ ܓܘ ܒܝܬ ܨܘܒܐ صلاح الدين، ܗܪ ܓܘ ܣܗܡܐ ܕجغرافيا. ܒܚܝܠܐ ܕܐܠܗܐ ܒܡܢܬܝܬܐ ܒܘܬ ܡܠܘܐܐ ܕدكتوراه. ܘܐܢ ܡܚܘܒܐ ܝܘܬ ܡܢܕܪܫ ܚܕ ܢܘܩܙܐ ܐܚܪܢܐ ܐܦܢ ܒܟܪܝܘܬܐ، ܩܕܡ ܕܥܒܪܚ ܒܣܪܢܐ ܕܚܠܩܬܐ ܘܕܝܠܝܬܐ ܕܐܗܐ ܟܬܒܐ، ܚܕ ܡܢܗܪܬܐ ܒܘܬ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܕܝܢܐ، ܝܥܢܝ، ܐܝܡܢ ܝܠܗ ܦܝܫܐ ܫܘܬܐܣܐ، ܢܝܫܐ ܕܝܗ ܘܐܢ ܚܘܦܛ̈ܐ ܪ̈ܫܝܐ. ܗܠܒܬ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܕܝܢܐ ܕܘܙܘܬܐ ܝܠܗ ܚܕ ܡܢ ܕܐܢ ܩܢܛܪ̈ܘܢܐ ܟܫܝܪ̈ܐ، ܠܐ ܝܠܗ ܗܡܙܡܬܐ ܕܝܝ، ܡܨܝܬܘܢ ܚܙܝܬܘܢ ܘܦܘܠܚܢ̈ܐ. ܩܐ ܒܘܬ ܗܕܟ ܝܘܢ ܒܩܘܪܐ ܒܘܬ ܕܝܗ، ܒܫܪܪܐ ܝܠܗ ܟܫܝܪܐ ܘܐܢܐ ܡܬܒܥܢܐ ܝܘܢ ܩܐ ܚܘܦܛ̈ܐ ܕܝܗ. ܒܣܝܡܐ. ܘܗܪ ܗܕܟ ܗܝ ܦܪܝܫܘܬܐ ܕܐܝܬ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܕܝܢܐ ܩܕ ܝܠܗ ܢܦܝܠܐ ܓܘ ܚܕ ܡܬܐ ܪܒܐ ܙܥܘܪܬܐ، ܪܒܐ ܪܚܩܐ ܓܘܓܪܦܝܐܝܬ، ܠܐ ܝܠܗ ܓܘ ܥܢܟܒܐ، ܠܐ ܝܠܗ ܓܘ ܢܘܗܕܪܐ، ܠܐ ܝܠܗ ܓܘ ܩܒܘܚܝܬ̈ܐ ܕܒܢܝ̈ ܐܘܡܬܢ، ܩܕ ܡܨܚ ܐܡܪܚ ܐܝܬ ܠܢ ܚܕ ܡܢܝܢܐ ܝܢ ܚܕ ܪܘܝܚܘܬܐ ܝܢ ܚܕ ܢܣܝܢܐ. ܐܝܢܐ ܗܘ ܕܥܒܝܕܐ ܩܕ ܩܢܛܪܘܢ ܡܪܕܘܬܢܝܐ ܕܘܙܘܬܐ ܐܙܠ ܠܩܕܡܐ ܘܡܢܬܐ، ܕܘܙܘܬܐ ܝܠܗ ܚܘܒܢ ܩܐ ܦܘܠܚܢܐ ܐܘܡܬܢܝܐ. ܝܠܗ ܣܢܕܬܐ ܕܚܕ ܡܢܝܢܐ ܡܢ ܓܘܢܩ̈ܐ ܘܚܕ ܡܬܐ ܩܕ ܐܝܬ ܠܢ ܐܝܩܪܐ ܐܒܘ ܩܕ ܝܢܐ ܒܪ ܙܪܥܐ ܫܪܝܪܐ ܩܐ ܕܐܗܐ ܐܘܡܬܐ ܘܩܐ ܕܐܗܐ ܥܕܬܐ. ܗܠܒܬ ܚܘܦܛܢ ܕܘܙܘܬܐ ܝܢܐ ܒܘܫ ܪܒܐ ܡܪܕܘܬܢܝܐ، ܝܢܐ ܬܫܥܝܬܢܝܐ، ܝܢܐ ܣܦܪܝܐ، ܝܢܐ ܐܣܝܪ̈ܐ ܒܝܬ ܠܫܢܐ. ܢܝܫܐ ܡܫܬܐܣܬܐ ܕܐܗܐ ܩܢܛܪܘܢܐ ܕܘܙܘܬܐ ܝܗܘܐ ܚܡܝܬܐ ܕܫܡܐ ܐܬܘܪܝܐ ܓܘ ܕܗܝ ܦܢܝܬܐ، ܩܕ ܐܕܝܘܡ ܝܘܡܐ ܢܦܝܠܬܐ ܝܠܗ ܓܘ ܚܕ ܠܦܐ ܚܝܠܢܐ ܡܢ ܐܡܘܬ̈ܐ، ܡܢ ܬܘܕܝܬ̈ܐ ܦܪ̈ܝܫܐ. ܣܒܒ ܓܢܘܟ ܕܐܕܝܐ ܕܝܢܐ ܝܘܡ ܩܐ ܝܘܡ ܥܠܬܐ ܕܦܫܡܬܐ ܝܠܗ ܡܢܝܢܗ ܒܨܪܐ ܝܠܗ. ܘܐܕܝܘܡ ܕܝܢܐ ܠܐ ܝܠܗ ܗܝ ܕܝܢܐ ܕܩܕܡܬܐ ܐܚܟܝ ܚܕ ܡܬܐ ܙܥܘܪܬܐ. ܐܕܝܘܡ ܡܨܚ ܐܡܪܚ ܝܠܗ ܚܕ ܡܕܝܢܬܐ، ܐܝܬ ܠܗ ܚܕ إدارة ܓܘܪܬܐ. ܒܘܬ ܗܕܟ ܫܩܠܬܐ ܘܝܗܒܠܬܐ ܐܝܟ ܦܪܨܘܦܐ ܡܢ ܫܘܬܐܣܐ ܝܗܘܐ ܚܕܟܐ ܥܣܩܐ. ܒܘܬ ܗܕܟ ܗܘܝܬ ܚܕ ܩܢܛܪܘܢ ܩܐ ܡܡܛܝܬܐ ܕܐܓܪܬܐ ܕܐܢܝ ܝܬܘܢ̈ܐ ܫܪ̈ܫܝܐ ܘܚܡܝܬܐ ܝܗܒܝܬܐ ܐܘܡܬܢܝܬܐ ܝܗܘܐ ܪܒܐ ܐܢܢܩܝܬܐ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ ܡܢܬܝܬܐ ܐܦ ܩܐ ܦܘܠܚܢܘܟܘܢ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܕܝܢܐ. ܪܒܝ ܡܝܩܪܐ، ܗܕܝܐ ܒܕ ܕܥܪܚ ܡܢܕܪܫ ܠܣܪܢܐ ܕܐܗܐ ܚܠܩܬܐ ܕܝܠܗ ܐܗܐ ܟܬܒܐ، ܡܫܝܚܝ̈ܐ ܕܗܘܦܪܟܝܐ ܕܢܘܗܕܪܐ ܕܗܘܟ، ܚܕܐ ܕܪܫܬܐ ܓܘܓܪܦܝܬܐ ܐܬܢܘܓܪܦܝܬܐ. ܟܐܢܐܝܬ ܒܘܩܪܐ ܝܢ ܫܘܐܠܐ ܩܕܡܝܐ ܕܡܫܪܢ ܒܝܗ ܡܢ ܐܪܚܐ ܒܘܬ ܟܬܒܐ ܝܠܗ إنه ܡܐ ܝܗܘܐ ܐܢ ܐܪ̈ܐ ܝܢ ܬܚܡܢܬܐ ܕܣܝܡܬܐ ܕܐܗܐ ܟܬܒܐ. ܐܝܢܐ ܐܕܝܘܡ ܝܘܡܐ ܒܥܝܢ ܡܬܘܚܪܢ ܐܘܐ ܫܘܐܠܐ ܩܠܝܠ، ܩܕܡ ܡܢ ܒܩܪܢ ܒܘܬ ܫܡܐ. ܡܫܝܚܝ̈ܐ ܕܗܘܦܪܟܝܐ ܕܢܘܗܕܪܐ ܕܗܘܟ، مسيحيو محافظة دهوك، دراسة جغرافية إثنوغرافية. ܝܥܢܝ ܒܠܟܐ ܚܒܪܐ جغرافيا ܝܠܗ ܓܠܝܐ ܩܐ ܚܙܝܢ̈ܐ ܡܝܩܪ̈ܐ، ܚܕ ܡܢܗܪܬܐ ܒܘܬ ܫܡܐ ܓܘܢܐܝܬ ܘܒܘܬ ܚܫܚܬܐ ܐܘ مصطلح ܕإثنوغرافيا. ܗܠܒܬ، ܐܬܢܘܓܪܦܝܐ ܝܠܗ ܚܕ ܚܒܪܐ ܐܓܪܝܩܝܐ ܝܘܢܝܐ ܥܬܝܩܐ، ܚܫܝܠܐ ܝܠܗ ܝܢ ܬܪܝܨܐ ܝܠܗ ܡܢ ܬܪܝ ܚܒܪ̈ܐ ܡܪܟܒ̈ܐ. ܣܗܡܐ ܩܕܡܝܐ ܝܠܗ ܐܬܢܘܣ، ܩܕ ܝܠܗ ܥܡܐ، ܝܢ ܚܕ ܥܡܐ. ܕܬܪܝ ܓܪܦܝܐ ܝܠܗ ܡܝܕܥܬܐ ܝܢ ܟܬܒܬܐ ܝܢ وصف ܕܐܗܐ ܥܡܐ. ܝܥܢܝ ܩܐ ܛܘܦܣܐ، ܐܘܐ ܝܘܠܦܢܐ ܒܘܫ ܪܒܐ ܓܡܝܪܐ ܝܠܗ ܘܒܘܫ ܪܒܐ ܓܘܪܘܣܐ ܝܠܗ، ܒܘܫ ܪܒܐ ܫܩܝܠܐ ܫܘܦܐ ܓܘ ܚܘܝܕܐ ܣܘܒܝܬܝܐ ܥܬܝܩܐ. ܣܒܒ ܬܡܐ ܓܢܘܟ ܐܝܬ ܗܘܐ ܪܒܐ ܡܠܬ̈ܐ ܘܪܒܐ ܐܘܡܘܬ̈ܐ ܘܪܒܐ ܐܬܪ̈ܘܬܐ ܬܚܘܬ ܚܘܟܡܐ، ܬܚܘܬ ܡܛܠܬܐ ܕܚܘܝܕܐ ܣܘܒܝܬܝܐ ܥܬܝܩܐ. ܒܘܬ ܗܕܟ ܩܐ ܝܕܥܬܐ ܕܐܢܐ ܐܢܫ̈ܐ، ܩܐ ܡܕܥܬܗ ܪܕܝ ܕܐܢܐ ܘܩܐ ܚܡܝܬܗ، ܐܗܐ ܝܘܠܦܢܐ ܐܬܐ ܠܗ ܠܐܝܬܘܬܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܓܘ ܪܒܐ ܐܬܪ̈ܘܬܐ، ܦܪܝܫܐܝܬ ܐܢ ܐܬܪ̈ܘܬܐ ܩܕ ܠܐ ܗܡܢܝ ܒܕܝܡܘܩܪܛܝܘܬܐ، ܩܕ ܠܐ ܗܡܢܝ ܒܙܕܩܐ ܕܐܢܫ̈ܐ ܫܪ̈ܫܝܐ ܕܐܬܪܐ، ܐܗܐ ܝܘܠܦܢܐ ܠܐ ܝܠܗ ܫܩܝܠܐ ܫܘܦܐ ܘܠܐ ܝܠܗ ܚܝܫܐ ܠܩܕܡܐ. ܐܝܢܐ ܐܢܐ ܢܝܫܝ ܐܘܢ ܝܗܘܐ ܕܘܙܘܬܐ ܩܕ ܥܒܕܢ ܚܕ ܡܕܥܬܐ ܐܟܕܝܡܝܬܐ ܒܘܬ ܥܡܐ ܕܝܢ، ܩܕ ܒܚܝܐ ܝܠܗ ܓܘ ܚܕ ܦܢܝܬܐ ܪܒܐ ܩܪܝܛܝܩܝܬܐ، ܪܒܐ ܐܢܢܩܝܬܐ ܩܕ ܝܠܗ ܡܕܝܢܬܐ ܕܢܘܗܕܪܐ. ܪܒܐ ܨܦܝܝ. ܥܒܪܬܢ ܓܘ ܕܝܠܝܬܐ ܒܘܬ ܕܐܗܐ ܟܬܒܐ ܒܗܘܝܐ ܢܝܚܐ ܒܢܝܚܐ. ܐܝܟ ܕܚܙܐ ܠܘܟ ܡܝܩܪܘܬܘܟ ܒܫܘܪܝܐ ܒܘܩܪܝ ܒܘܬ ܣܘܟܠܐ ܕܫܡܐ ܕܟܬܒܐ، ܗܕܝܐ ܒܥܝܢ ܒܩܪܢ، ܐܚܢܢ ܒܢܝ̈ ܥܡܢ ܡܫܝܚܝ̈ܐ ܓܘ ܐܬܪܢ ܒܪܝܟܐ ܕܥܝܪܩ، ܝܠܗ ܦܪܝܣܐ ܓܘ ܪܒܐ ܗܘܦܪܟܝܐ، ܦܪܝܫܐܝܬ ܩܕܡ ܕܐܢܝ ܫܢ̈ܐ ܐܚܪ̈ܝܐ ܕܝܠܗ ܒܨܪܐ ܡܢܝܢܢ، ܥܠܬܐ ܕܦܫܡܬܐ ܝܠܗ. ܫܒܘܩ ܡܢ ܢܘܗܕܪܐ ܕܗܘܟ، ܐܝܬ ܗܘܐ ܠܢ ܓܘ ܐܪܒܝܠ، ܐܪܒܝܠ، ܚܕ ܫܘܝܐ ܬܘܚܒܐ ܓܘ ܣܠܝܡܢܝܐ، ܐܝܬ ܗܘܐ ܠܢ ܓܘ ܡܘܨܠ ܪܒܐ ܡܢܝܢܐ، ܓܘ ܟܪܟܘܟ، ܓܘ ܒܓܕܕ، ܓܘ ܡܝܣܢ، ܓܘ ܒܨܪܐ. ܩܡܘ ܡܓܘܒܝ ܠܘܟ ܗܘܦܪܟܝܐ ܕܢܘܗܕܪܐ ܕܗܘܟ ܩܐ ܡܠܚܡܬܐ ܕܐܗܐ ܝܗܘܐ ܕܪܫܬܐ، دراسة، ܘܦܝܫܠܗ ܛܒܥܬܐ ܐܝܟ ܟܬܒܐ؟ ܗܠܒܬ ܪܒܝ، ܕܪܫܝܬܐ ܐܟܕܝܡܝ̈ܐ ܒܠܟܐ ܚܕ ܚܕ ܓܗܐ ܦܪ̈ܝܫܐ ܝܢܐ ܐܘܪ̈ܚܬܐ ܕܦܘܠܚܢܐ ܡܢ ܚܕ ܟܬܒܐ ܥܝܕܝܐ ܡܨܚ ܐܡܪܚ. ܣܒܒ ܐܝܬ ܠܢ ܐܚܢܢ ܚܕ ܡܢܝܢܐ ܡܢ ܢܘܩܙ̈ܐ ܓܪܓ ܐܚܢܢ ܦܠܚܚ ܐܠܗ. ܘܐܝܡܢ ܕܐܢܐ ܚܫ ܠܝ ܩܐ ܣܗܡܐ ܕܓܘܓܪܦܝܐ، ܕܘܙܘܬܐ ܗܪ ܒܠܝ ܝܗܘܐ ܩܕ ܐܢܐ ܚܕ ܡܢܕܝ ܟܬܒܢ ܗܘܐ ܐܣܝܪܐ ܒܐܘܡܬܐ ܕܝܝ. ܕܐܟܝ ܐܣܪܚ ܠܗ ܓܘܓܪܦܝܐ ܒܐܘܡܬܐ؟ ܝܗܘܐ ܒܝܕ ܐܘܪܚܐ ܕܐܬܢܘܓܪܦܝܐ. ܐܝܐ ܩܡ ܐܣܪܢܗ، ܩܡ ܡܝܬܢܗ ܐܘܡܬܐ، ܩܡ ܐܣܪܢܗ ܒܓܘܓܪܦܝܐ. ܩܡܘܕܝ ܡܕܝܢܬܐ ܕܢܘܗܕܪܐ؟ ܣܒܒ ܡܕܝܢܬܐ ܕܢܘܗܕܪܐ ܝܗܘܐ ܗܝ ܩܒܘܚܬܐ ܒܘܫ ܓܘܪܬܐ ܪܒܐ ܩܕ ܦܝܫܬܐ ܝܠܗ ܩܐܠܢ ܬܡܐ. ܣܒܒ ܓܘ ܡܕܝܢܬܐ ܕܢܘܗܕܪܐ ܐܝܬ ܠܢ ܚܕ ܡܢܝܢܐ ܪܒܐ ܡܢ ܡܬܘܬ̈ܐ ܗܠ ܐܕܝܘܡ ܝܘܡܐ، ܐܝܬ ܠܢ ܐܪ̈ܥܬܐ، ܐܝܬ ܠܢ ܦܠܚ̈ܐ، ܐܝܬ ܠܢ ܦܘܠܚܢ̈ܐ. ܟܠ ܐܢܐ ܓܪܓ ܗܘܝ ܗܘܐ ܩܕ ܦܠܛܐ ܗܘܐ ܚܕ ܐܓܪܬܐ ܕܡܐܣܬܪ، ܢܚܘ ܠܐ ܝܗܘܐ ܡܠܝܢܬܐ. ܣܒܒ ܐܢܐ ܠܐ ܡܨܢ ܐܚܟܝ ܥܒܕܢ ܚܕ ܓܫܩܬܐ ܬܫܥܝܬܢܝܬܐ ܥܠ ܡܢܝܢܐ ܒܢܝ̈ ܥܡܢ. ܩܐ ܛܘܦܣܐ ܐܢܐ ܒܥܝܢ ܟܬܒܢ ܠܒܨܪܐ، ܐܝܢܐ ܐܢ ܐܬܢ ܫܢܬܐ 2004 ܘܚܙܢ، ܝܢ ܒܬܪ 2000 ܘܠܗ ܚܙܢ، ܩܕ ܐܢܫ̈ܐ ܠܝܬ ܠܢ ܬܡܐ. ܠܐ ܡܨܢ ܐܣܪܢ ܘܒܬ ܕܥܬܝܕ. ܣܒܒ جغرافيا ܐܝܢܝ ܝܠܗ، ܐܣܪܬ ܡܢܕܝ ܥܬܝܩܐ ܒܬ ܡܢܕܝ ܕܐܕܝܘܡ، ܘܓܫܩܬ ܩܐ ܕܥܬܝܕ ܡܘܕܝ ܓܪܓ ܥܒܕܬ ܩܕ ܐܢܐ ܐܢܫ̈ܐ ܦܝܫܝ ܠܫܘܦܐ ܕܓܢܗ. ܝܥܢܝ ܐܗܐ ܢܝܫܐ ܕܝܝ ܐܘܐ ܝܗܘܐ. ܕܬܪܝ، ܡܕܝܢܬܐ ܕܢܘܗܕܪܐ ܕܘܣ ܪܒܐ ܝܠܗ ܚܙܝܬܐ ܥܣܩܘܝܬ̈ܐ، ܪܒܐ ܝܠܗ ܚܙܝܬܐ ܩܫܝܘܬ̈ܐ، ܡܢ ܫܢ̈ܐ ܕ60 ܘܩܕܡ 60 ܘܦܪܡܢ ܣܡܝܠܐ. ܐܢܐ ܕܘܙܘܬܐ ܦܝܠܝ ܚܕ ܡܢܕܝ ܙܥܘܪܐ ܫܘܐ ܪܦܢ ܓܘ ܕܐܗܐ ܟܬܒܐ، ܩܕ ܦܐܫ ܡܚܕ ܬܫܥܝܬܐ، ܩܕ ܝܠܗ ܟܠ ܚܕ ܡܢܢ ܕܝܢܢܐ ܩܐ ܕܐܗܐ ܦܢܝܬܐ، ܩܐ ܕܐܗܐ ܡܕܝܢܬܐ، ܩܕ ܓܪܓ ܓܪܒܚ ܘܟܬܒܚ ܩܐ ܝܘܒܠܐ ܕܝܢܐ ܒܐܬܝܐ، ܦܪܝܫܐܝܬ ܐܚܢܢ. ܣܒܒ ܐܝܡܢ ܐܢܐ ܠܐ ܝܘܢ ܒܟܬܒܐ ܒܘܬ ܡܪܥܐ ܕܝܝ، ܚܕ ܐܚܪܢܐ ܟܬܒܐ ܝܠܗ ܒܟܡܠܐ ܟܬܒܐ ܒܘܬ ܕܗܘ ܦܨܠܐ ܩܕ ܐܢܐ ܪܫܢ ܒܕܐܘܐ ܡܪܥܐ. ܝܢ ܟܬܒܐ ܝܠܗ ܒܘܬ ܚܕ ܦܨܠܐ ܐܚܪܢܐ ܕܘܙܘܬܐ. ܐܘܐ ܚܕ ܡܢ ܢܝܫܐ ܝܗܘܐ. ܐܢ ܕܥܪܚ ܠܕܗܘ ܒܘܩܪܐ ܕܐܢܬ ܩܡ ܒܩܪܬ ܠܗ، ܗܐ ܒܢܝ̈ ܥܡܐ ܕܝܢ ܟܠܗ ܦܘܠܝܐ ܝܗܘܐ ܓܘ ܪܒܐ ܡܢ ܗܘܦܪܟܝܐ ܕܐܬܪܐ. ܘܠܐ ܝܕܥܢ ܒܩܪܬ ܠܗ ܒܘܩܪܐ ܝܢ ܚܕ ܐܢܐ ܗܕܝܐ ܗܪ ܥܒܪܢ ܓܘܗ. ܣܒܒ ܚܕ ܣܗܡܐ ܡܢ ܦܘܠܚܢܝ ܠܐܟܐ ܝܗܘܐ ܥܒܕܬܐ ܕܚܕ، ܐܡܪܚ ܚܕ ܕܪܫܬܐ، دراسة، ܒܝܠ ܕܐܢ ܗܘܦܪܟܝܐ ܕعراق ܟܠܗ ܡܨܚ ܐܡܪܚ. ܐܝܢܝ ܡܢܗ ܐܝܬ ܓܘܗ ܐܕܫܢܝܘܬܐ ܐܘܡܬܢܝܬܐ ܒܘܫ ܪܒܐ، ܒܘܫ ܚܕܟܐ، ܐܝܢܝ ܦܝܫܬܐ ܝܠܗ، ܐܝܢܝ ܠܐ ܝܠܗ ܚܘܡܝܬܐ، ܠܐ ܡܨܝܬܐ ܚܡܝܐ ܠܗ، ܘܩܡܘܕܝ ܠܐ ܝܘܚ ܡܨܝܐ ܚܡܚ ܠܗ ܐܕܫܢܝܘܬܐ. ܐܡܪܚ التنوع القومي والديني. ܘܗܪ ܗܕܟ ܠܐܟܐ ܡܘܬܒܢ ܒܡܢܝܢܐ ܘܒܡܦܫ ܗܪ ܗܕܟ. ܐܝܓܗ ܚܙܬ، ܐܝܬܠܢ ܐܕܫܢܝܘܬܐ ܬܘܕܝܬܢܝܬܐ ܘܐܝܬܠܢ ܐܕܫܢܝܘܬܐ ܐܘܡܬܢܝܬܐ. ܒܚܙܚ ܩܕ ܦܢܝܬܐ ܕܢܘܗܕܪܐ ܘܐܝܐ ܦܢܝܬܐ ܕܓܪܒܝܐ ܒܘܫ ܪܒܐ ܐܝܬܢ ܓܘܗ ܐܕܫܢܝܘܬܐ ܐܘܡܬܢܝܬܐ ܚܝܠܢܬܐ. ܐܝܢܐ ܐܕܫܢܝܘܬܐ ܬܘܕܝܬܢܝܬܐ ܒܘܫ ܒܨܘܪܬܐ ܝܠܗ. ܐܝܢܐ ܒܥܠܬܐ ܕܦܫܡܬܐ ܝܠܗ ܟܡܐ ܕܟܐܦܚ ܩܐ ܐܠܬܚ، ܩܐ ܦܢܝܬܐ ܕܕܫܬܐ ܘܨܠܚ ܩܐ ܡܕܝܢܬ̈ܐ ܐܚܪ̈ܢܐ ܒܚܙܝܐ ܝܘܚ ܩܕ ܐܘܐ ܪܢܓܐ ܕܐܝܟ ܡܘܬܒܐ ܐܢ ܩܝܢܐ، ܐܢ ܫܥܘܬܐ ܫܚܠܘܦܐ ܝܠܗ ܘܗܝ ܚܘܪܐ. ܝܥܢܝ ܐܝܬܢ ܚܕ ܡܬܓܢܣܢܘܬܐ ܬܘܕܝܬܢܝܬܐ، ܚܕ ܡܬܓܢܣܢܘܬܐ ܐܘܡܬܢܝܬܐ، ܝܥܢܝ ܠܐܟܐ ܠܐ ܚܙܝܐ ܐܡܘܬ̈ܐ ܐܚܪ̈ܢܐ. ܐܗܐ ܢܝܫܐ ܝܗܘܐ ܡܢ ܕܐܗܐ ܣܗܡܐ ܙܥܘܪܐ ܕܐܗܐ ܟܬܒܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܡܢܗܪܬܐ ܝܗܘܐ ܓܠܝܬܐ. ܡܓܪܒܚ ܟܡܐ ܕܡܨܚ ܐܢ ܗܘܐ ܠܗ ܦܪܣܬ ܓܘ مونتاج ܕܐܗܐ ܚܠܩܬܐ ܡܦܩܢܢ ܚܒܝܒܐ ܗܘܐ ܠܢ ܚܕܟܡܐ ܠܘܩܛ̈ܐ، ܚܕ مقطع ܟܪܝܐ ܒܘܬ ܡܕܝܢܬܐ ܕܗܘܦܪܟܝܐ ܕܢܘܗܕܪܐ ܝܢ ܕܗܘܟ ܘܡܬܘܬ̈ܐ ܕܚܕܪ̈ܘܢܗ. ܒܗܘܝܐ ܛܒܬܐ ܒܚܫܒܐ ܝܘܢ. ܨܦܝܝ ܪܒܝ ܡܝܩܪܐ، ܗܕܝܐ ܒܥܝܢ ܡܢܗܪܬ ܠܢ ܒܘܬ ܕܐܢ ܐܪ̈ܐ، ܕܐܝܓܗ ܕܐܝܐ ܬܚܡܢܬܐ ܦܫܠܗ، ܕܐܝܐ ܕܪܫܬܐ ܘܚܪܬܐ ܗܘܐ ܠܗ ܟܬܒܐ، ܐܝܓܗ ܕܡܫܘܪܐ ܠܘܟ ܒܟܬܒܐ، ܡܐ ܝܗܘܐ ܡܫܩܠܐ، ܘܐܢ ܐܝܬ ܗܘܐ ܥܣܩܘܬܐ ܓܘ ܕܝܗ، ܡܐ ܝܗܘܐ ܐܢܐ ܥܣܩܘܬܐ؟ ܗܠܒܬ ܥܣܩܘܬܐ ܐܝܬ ܗܘܐ، ܐܝܢܐ ܗܘ ܡܢܕܝ ܡܚܕܝܢܐ ܩܕ ܡܨܐ ܠܢ ܕܘܙܘܬܐ ܫܒܪܚ ܝܢ ܩܪܡܚ ܠܕܐܢܐ ܥܣܩܘܬܐ. ܥܣܩܘܬܐ ܩܕܡܝܬܐ ܕܘܙܘܬܐ ܩܕ ܐܝܢܝ ܝܠܗ ܐܢܬ ܐܝܡܢ ܟܬܒܬ ܡܢ ܚܕ ܦܪܨܘܦܐ ܘܗܘ ܗܘܐ ܚܒܪܐ ܕܓܘ team ܕܝܘܟ ܠܐ ܦܪܡܝ ܠܘܟ. ܝܢ ܠܐ ܗܘܐ ܒܠܕܘܬܐ ܒܘܬ ܗܝܝܘܬܐ ܕܝܘܟ. ܝܢ ܚܕ ܓܗܐ ܡܛܝܐ ܝܠܗ ܚܕ ܕܪܓܐ ܕܠܐ ܗܘܐ ܠܗ ܗܝܡܢܘܬܐ ܒܘܬ ܡܢܕܝ ܕܐܢܬ ܒܐܡܪܐ ܝܘܬ ܩܐܠܗ. ܐܝܐ ܝܠܗ ܚܕ ܥܣܩܘܬܐ ܩܕܡܝܬܐ. ܕܬܪܝ، ܕܘܙܘܬܐ ܪܚܩܝܘܬܝ، ܒܠܟܐ ܐܢܐ ܝܘܢ ܒܚܝܐ ܓܘ ܕܝܢܐ، ܩܪܝܬܝ ܝܗܘܐ ܓܘ ܐܪܒܝܠ، ܘܐܙܠܢ ܩܐ ܢܘܗܕܪܐ. ܘܢܘܗܕܪܐ ܫܠܒܬ ܓܢܘܟ، ܝܥܢܝ ܥܡܐ ܕܝܢ ܠܐ ܝܠܗ ܚܝܐ ܓܘ ܚܕ ܦܢܝܬܐ ܦܪܝܫܬܐ. ܒܘܪܒܙܐ ܝܠܗ، ܘܓܪܓ ܐܢܐ ܟܠ ܐܢܐ ܫܘܦܢ̈ܐ ܚܙܢ ܗܘܐ ܠܗܘܢ. ܩܡܘ؟ ܣܒܒ ܪܒܐ ܡܢܕܝܢ̈ܐ ܐܝܬ ܗܘܐ ܡܢ ܦܘܡܐ ܕܐܢ ܐܢܫ̈ܐ ܩܡ ܫܩܠܢ ܠܗܘܢ. ܐܢ ܒܘܩܪܐ ܝܗܘܐ ܒܘܬ ܐܗܘܠܬ̈ܐ، ܝܢ ܒܘܬ ܚܝܘܬܐ، ܣܒܒ ܣܗܡܐ ܕܐܪܒܥܐ ܝܠܗ ethnography. Ethnography ܐܡܪܢ ܚܝܘܬܐ ܕܐܢ ܐܢܫ̈ܐ ܕܐܟܝ ܝܠܗ. ܓܪܓ ܐܢܐ ܐܙܠܢ ܒܥܝܢܐ ܕܓܢܝ ܚܙܢ ܗܘܐ. ܩܐ ܛܘܦܣܐ، ܐܝܬܠܢ ܩܪܕܚ̈ܐ، ܐܝܬܠܢ ܢܓܪ̈ܐ، ܐܝܬܠܢ ܒܢܝ̈ܐ، ܐܝܬܠܢ ܐܟܪ̈ܐ، ܐܝܬܠܢ ܐܪ̈ܥܬܐ، ܐܝܬܠܢ ܩܛܪ̈ܐ، ܠܫܢܐ ܩܡ ܡܩܪܚ، ܠܫܢܐ ܠܐ ܡܩܪܚ، ܚܘܦܛ̈ܢ ܡܘܕܝ ܝܢܐ، ܡܢܝ ܐܝܬܠܢ ܬܡܐ، ܟܡܐ ܡܬܘ̈ܬܐ ܝܢܐ. ܐܢܐ ܟܠܗ ܓܪܝܒ ܓܢܝ ܐܙܠܢ ܘܚܙܢ ܗܘܐ ܠܗܘܢ. ܣܒܒ ܐܝܟ ܕܝܕܥܬ ܗܠ ܐܕܝܐ ܒܠܟܐ ܠܝܬܠܢ ܡܒܘܥܐ ܟܬܝܒܐ ܗܕܟܐ ܡܢܕܝ. ܝܥܢܝ ܠܐ ܝܗܘܐ ܡܐܟ ܚܕܐ ܕܪܫܬܐ ܩܕ ܐܢܐ ܫܩܠܢ ܗܘܐ ܡܢ ܒܝܬ ܐܪܟܐ ܦܠܛܢ ܗܘܐ ܟܬܒܐ ܘܚܙܢ ܡܘ ܝܬܘܢ ܟܬܒܢ ܒܘܬ ܕܝܗ. ܓܪܓ ܒܓܢܝ ܐܙܠܢ ܗܘܐ. ܣܒܒ ܚܕܟܡܐ ܡܢܕܝܢ̈ܐ ܟܬܝܒܐ ܝܗܘܐ ܩܕܡ ܡܢܢ ܕܘܙܘܬܐ ܒܘܫ ܪܒܐ ܥܪܒܝܐ ܟܬܝܒܐ ܝܢܐ. ܐܝܢܐ ܟܬܝܒܐ ܝܢܐ ܕܐܟܝ ܕܐܢܝ ܨܘܠܡܢ ܝܢܐ، ܝܬܝܒܐ ܓܘ ܒܓܕܕ ܟܬܝܒܐ ܒܘܬ ܢܘܗܕܪܐ. ܐܘ ܡܢܕܝ ܚܕ ܡܢܕܝ ܪܒܐ ܚܠܛܐ ܝܗܘܐ ܕܘܙܘܬܐ. ܗܝܓܗ ܐܝܐ ܚܫܬܐ ܘܐܬܝܬܐ ܘܡܐܟ ܕܐܡܝܪܝ ܠܐ ܗܘܝܬ ܡܒܘܥܐ، ܝܥܢܝ ܐܢܐ ܟܠܗ ܝܗܘܐ ܩܛܪ̈ܐ. ܗܪ ܒܕܗܝ ܥܕܢܐ ܓܪܓ ܐܢܐ ܬܪܝ مناقشات ܥܒܕܢ ܗܘܐ ܩܐ ܕܐܝܐ ܐܓܪܬܐ. ܚܕ مناقشة ܥܒܝܕܐ ܠܝ ܡܢ ܕܗܝ ܣܥܬܐ ܩܕ ܝܬܒܐ ܩܐ ܝܘܡܐ ܐܚܪܝܐ، ܘܚܕ مناقشة ܥܒܕܢ ܗܘܐ ܡܢ ܕܐܢܝ ܐܢܫ̈ܐ ܩܕ ܝܢ ܟܬܒܐ ܡܢܗ، ܩܕ ܐܘ ܡܢܕܝ ܫܩܠܢ okay. ܣܒܒ ܡܐܟ ܕܐܡܝܪܘܟ ܐܢܬ ܐܝܐ ܝܗܘܐ ܐܓܪܬܐ ܕماستر. ܝܥܢܝ ܐܝ ܗܘܟܡܐ ܡܘܕܝܐ ܝܠܗ ܐܒܐ. ܠܐ ܝܠܗ ܚܕ ܟܬܒܐ ܐܢܐ ܟܬܒܢ ܘܚܕ ܟܡܝܬܐ ܙܘܙ̈ܐ ܝܗܒܢ ܩܐ ܡܛܒܥܬܐ ܘܛܒܥ ܠܗ ܩܐܠܝ ܡܘܕܝ ܐܝܬ ܓܘܗ ܦܐܫ ܩܒܝܠܐ. ܒܘܬ ܗܕܟ ܒܠܟܐ ܚܕ ܚܕ ܓܗܐ ܚܕܟܡܐ ܡܢܕܝܢ̈ܐ ܠܐ ܝܘܚ ܡܨܝܐ ܡܥܒܪܚ ܠܗܘܢ ܓܘܗ. ܐܢܐ ܒܫܒܝܩܢ ܐܝܟ ܕܝܠܗ، ܩܕ ܪܓܫܚ ܗܠ ܟܡܐ ܐܚܢܢ ܡܨܚ ܟܬܒܚ ܒܘܬ ܓܢܢ. ܗܠ ܟܡܐ ܐܝܬܠܢ ܬܚܘܒܐ ܘܗܠ ܟܡܐ ܐܝܬܠܢ ܕܝܡܘܩܪܛܝܘܬܐ ܓܘ ܟܬܒܬܐ ܒܘܬ ܬܫܥܝܬܐ ܕܝܢ. ܪܒܐ ܨܦܝܝ. ܨܦܝܝ، ܪܒܝ ܡܝܩܪܐ، ܒܫܪܪܐ ܐܗܐ ܡܫܩܠܐ ܝܗܘܐ ܥܣܩܐ، ܗܡܘܢܐ ܝܘܢ ܒܐܗܐ ܡܢܕܝ. ܡܕܢ ܐܝܕܢ ܡܨܢ ܒܩܪܢ، ܟܡܐ ܫܩܠ ܠܗ ܥܕܢܐ ܐܗܐ ܡܫܩܠܐ، ܗܠ ܕܡܨܐ ܠܘܟ ܬܡܡܬ ܠܗ ܒܗܘ ܫܘܝܐ ܕܡܚܒܬ ܗܘܐ؟ ܩܘܪܒܐ ܕ2 ܫܢ̈ܐ ܘ3 ܝܪ̈ܚܐ ܐܢܐ ܗܘܐ ܠܝ ܩܐ ܦܠܚܐ ܥܠ ܕܐܗܐ ܟܬܒܐ ܕܘܙܘܬܐ. ܐܝܢܐ ܐܢ 2 ܫܢ̈ܐ ܘ3 ܝܪ̈ܚܐ ܕܘܙ ܐܢܐ ܪܒܐ ܫܩܠ ܠܝ ܝܘܬܪܢܐ ܡܢܗ. ܝܥܢܝ ܪܒܐ ܡܢܕܝܢ̈ܐ ܓܘ ܪܫܝ ܐܢܐ ܒܥܝܢ ܗܘܐ ܡܛܢ ܗܘܐ ܐܠܗ. ܝܥܢܝ ܠܐ ܝܗܘܐ ܢܝܫܐ ܐܚܟܝ ܐܗܐ ܟܬܒܐ. ܐܝܢܐ ܢܝܫܝ ܒܠܟܐ ܝܗܘܐ ܒܢܝܬܐ ܕܝܣܘܪ̈ܐ، ܬܦܩܬܐ ܒܘܬ ܐܢܫ̈ܐ، ܚܙܝܬܐ ܪܒܐ ܡܢܕܝܢ̈ܐ، ܩܕ ܗܘܐ ܠܗܘܢ ܩܐܠܝ ܗܝܪܢܐ ܩܐ ܡܢܕܝ ܐܚܪܢܐ ܕܥܬܝܕ ܩܕ ܟܬܒܐ ܝܘܢ ܘܟܬܝܒܐ ܝܘܢ. ܝܥܢܝ ܐܢܐ ܕܘܙ ܐܗܐ ܟܬܒܐ ܦܠܝܛܐ ܝܠܗ، ܐܝܢܐ ܒܠܟܐ ܚܕ ܓܙܐ ܐܚܪܢܐ ܡܐܟ ܕܐܢܐ ܟܬܒ̈ܐ ܐܝܬܢ ܩܡ ܐܝܕܝ ܩܕ ܦܠܚܢ ܐܠܗ. ܪܒܐ ܨܦܝܝ. ܡܫܪܚ ܒܕܝܠܝܬܐ ܕܐܗܐ ܟܬܒܐ، ܡܢܗܪܬ ܡܝܩܪܘܬܘܟ ܒܘܬ ܕܝܗ ܐܚܟܝ، ܝܥܢܝ ܩܕܡ ܕܥܒܪܚ ܓܘ ܪܒܐ ܕܝܠܝܬܐ، ܡܛܐ ܗܘܐ ܫܦܝܪ ܩܕܡܝܬܐ ܚܕ ܡܢܗܪܬܐ ܗܕܟܐ ܓܘܢܝܬܐ، ܝܥܢܝ ܝܠܗ ܬܪܥܐ، ܡܐ ܝܢܐ ܐܢܐ ܬܪܥܐ، ܬܪ̈ܥܢܐ، ܐܢ ܐܝܬܢ ܨܘܪ̈ܝܬܐ ܚܫܒܢ ܓܘ ܕܝܗ، ܐܢ ܐܝܬܢ ܛܘܠܝܬܐ، جداول، ܐܢ ܚܕ ܡܢܗܪܬܐ ܓܘܢܝܬܐ ܚܪܬܐ ܒܬ ܥܒܪܚ ܓܘ ܕܝܠܝܬܐ ܕܝܗ. ܗܠܒܬ ܕܘܙܘܬܐ، ܝܥܢܝ ܗܘ ܡܢܕܝ ܩܕ ܟܐ ܦܪܫ ܠܗ جغرافيا ܒܠܟܐ ܡܢ ܝܘܠܦܢ̈ܐ ܐܚܪ̈ܢܐ، ܝܠܗ ܐܬܝܐ ܝܗܒܬ ܚܕ ܨܘܪܬܐ ܘܡܢܝܢܐ. ܐܝܐ ܨܘܪܬܐ ܘܡܢܝܢܐ، ܐܢ ܗܘܬ ܦܠܝܚܐ ܐܠܗ ܚܕ ܦܨܠܐ ܐܟܕܝܡܝܐ، ܗܝܟ ܚܕ ܠܐ ܡܨܐ ܐܡܪ ܩܐܠܘܟ ܐܝܐ ܗܕܟܐ ܐܝܐ ܗܕܟ. ܦܪܩܐ ܝܠܗ. ܠܐ ܝܠܗ ܡܐܟ ܬܫܥܝܬܐ ܒܠܟܐ ܪܒܐ ܓܗ̈ܐ ܐܝܬ ܣܪܕ ܓܘܗ، ܡܪܬܐ ܘܡܪܬܐ ܘܡܪܬܐ، ܚܕ ܚܕ ܓܗܐ ܠܝܬ ܚܕ، ܝܐܡܪܚ ܩܐܠܗ ܚܕ ܡܙܒܛܬܐ ܝܢ ܚܨܐ. ܕܬܪܝ ܗܘ ܡܢܕܝ ܕܝܠܗ ܗܘܝܐ ܠܐܟܐ ܕܝܢ ܥܒܝܕܐ ܐܢܐ ܕܘܙ ܝܗܘܐ ܩܐ ܓܗܐ ܩܕܡܝܬܐ ܒܚܕ ܦܨܠܐ ܐܟܕܝܡܝܐ. ܝܥܢܝ ܩܐ ܛܘܦܣܐ، ܐܢ ܫܪܚ ܗܠܒܬ ܐܚܢܢ ܓܢܚ ܝܥܢܝ ܟܠ دراسات ܕܓܘ عراق ܐܝܬ ܠܗ مقدمات. ܐܝ مقدمة، ܐܝܬ ܚܕ ܡܢܝܢܐ ܡܢ ܢܘܩܙ̈ܐ ܓܘܗ. ܚܪܬܐ ܒܬ ܦܣܘܩܐ ܩܕܡܝܐ ܝܠܗ ܡܝܕܥܬܐ ܒܘܬ ܫܘܦܐ ܓܘܓܪܦܝܐ ܕܡܕܝܢܬܐ ܕܢܘܗܕܪܐ. ܚܪܬܐ ܒܬ ܐܬܬ ܐܠܗ ܛܘܘܪܐ ܬܫܥܝܬܢܝܐ ܕܐܗܐ ܡܕܝܢܬܐ. ܗܠܒܬ ܟܠ ܡܢܕܝ ܗܘ ܝܠܗ ܓܘܢܝܐ. ܚܪܬܐ ܡܐܟ ܕܐܡܝܪܝ ܒܬ ܐܬܬ ܠܕܗܝ ܐܕܫܢܝܘܬܐ ܐܘܡܬܢܝܬܐ ܘܐܬܪܢܝܬܐ ܩܕ ܐܢܐ ܠܐܟܐ مثلا ܥܒܝܕܚ ܒܘܬ خريطة. ܗܠܒܬ ܐܘܐ ܠܐ ܝܠܗ ܐܚܟܝ ܫܟܠܐ، ܐܚܟܝ ܓܘܢܐ، ܐܝܢܐ ܐܢܐ ܝܢܐ ܡܢܝܢ̈ܐ. ܣܒܒ ܐܝܬܠܢ ܪܒܐ ܡܢܝܢ̈ܐ ܠܐܟܐ ܟܠܗ ܓܪܓ ܦܠܛܬ ܠܗܘܢ ܐܬܢ ܘܦܠܚܬ ܐܠܗ، ܩܕ ܡܨܬ ܐܡܪܬ ܐܝܐ ܦܢܝܬܐ ܝܠܗ ܗܕܟܐ ܓܘܢܐ ܫܩܠܐ، ܩܝܢܐ ܛܘܚ ܝܢ ܒܘܫ فاتح ܝܢ ܒܘܫ ܐܠܬܚ ܗܕܟܐ. ܚܪܬܐ ܐܬܬ ܥܒܕܬ ܐܒܘ ܡܘ تحليل. ܩܕ ܐܡܪܬ ܩܐ ܡܘܕܝ ܩܐ ܛܘܦܣܐ ܦܢܝܬܐ ܕܢܘܗܕܪܐ ܝܠܗ ܐܕܫܢܝܘܬܐ ܐܘܡܬܢܝܬܐ ܓܘ ܪܡܬܐ، ܐܝܢܐ ܦܢܝܬ̈ܐ ܐܚܪ̈ܢܐ ܒܘܫ ܒܨܘܪܬܐ ܝܠܗ. ܡܫܩܠܐ ܕܬܪܝ، ܝܥܢܝ ܦܣܘܩܐ ܕܬܪܝ ܦܐܘܢ ܗܠܒܬ ܝܠܗ ܐܪܒܥܐ ܣܗܡܢ̈ܐ. ܚܕ ܣܗܡܐ ܝܠܗ ܒܘܬ ܡܫܝܚܝܘܬܐ ܩܕܡ ܐܬܝܬܐ ܕܬܘܕܝܬܐ ܡܫܠܡܢܬܐ، ܕܐܟܝ ܝܗܘܐ ܡܫܝܚܝܘܬܐ ܘܐܝܡܢ ܦܪܝܣܬܐ ܝܠܗ. ܘܬܪܝ ܥܕܢܐ ܕܡܫܠܡܢܘܬܐ. ܕܬܠܬܐ ܒܓܘ تاريخ ܚܕܬܐ، ܝܥܢܝ ܬܫܥܝܬܐ ܚܕܬܐ، ܘܕܐܪܒܥܐ ܓܘ تاريخ المعاصر ܕܐܡܪܚ ܠܗ. ܝܥܢܝ ܕܐܟܝ ܝܠܗ ܗܘܝܬܐ. ܗܠܒܬ ܐܢܐ ܟܠܗ ܝܢܐ مداخل ܡܨ ܐܡܪܚ ܩܐ ܩܪܝܢܐ، ܣܒܒ ܪܒܐ ܡܢܗ ܕܘܙܘܬܐ ܠܐ ܝܕܥܝ ܒܘܬ ܬܫܥܝܬܐ ܕܐܗܐ ܦܢܝܬܐ. ܪܒܐ ܡܢܕܝܢ̈ܐ ܐܢܐ ܟܬܝܒܢ ܓܘܗ ܒܠܟܐ ܐܝܬ ܗܘܐ ܐܢܫ̈ܐ ܬܡܐ ܕܩܐ مناقشة ܠܐ ܝܗܘܐ ܡܢܗ. ܣܒܒ ܐܢܝ ܩܪܝ ܗܘܘ ܒܘܬ ܚܕ ܦܨܠܐ ܐܚܪܢܐ، ܚܫܒܝ ܗܘܘ ܒܘܬ ܚܕ ܦܨܠܐ ܐܚܪܢܐ. ܚܪܬܐ ܒܬ ܐܬܚ ܠܕܗܘ ܦܣܘܩܐ ܕܬܠܬܐ ܩܕ ܝܠܗ ܦܣܘܩܐ ܐܢܢܩܝܐ ܩܕ ܐܝܬ ܠܗ ܝܣܘܪܐ ܒܘܬ ܦܠܚܬܐ ܓܘܓܪܦܝܬܐ ܕܥܡܐ ܕܝܢ، ܗܠܒܬ ܡܐܟ ܡܫܝܚܝ̈ܐ، ܐܢܐ ܩܡ ܫܩܝܠܝ ܡܐܟ ܡܫܝܚܝ̈ܐ، ܩܕ ܗܝ ܥܕܢܐ ܟܠ ܐܢ ܫܘܡܗ̈ܐ ܐܘܡܬܢܝ̈ܐ ܘܬܫܥܝܬܢܝ̈ܐ ܘܥܕܬܢܝ̈ܐ ܡܢܗ ܐܚܘܢܘ̈ܬܢ ܐܪ̈ܡܢܝܐ ܥܒܪܝ ܬܚܘܬ ܫܡܐ ܡܫܝܚܝܐ. ܣܒܒ ܡܝܩܪܘܬܘܟܘܢ ܝܕܥ ܕܘܙ ܓܘ ܚܘܓܒܢ̈ܐ ܕܝܢܐ ܒܪܝܐ ܓܘ ܐܬܪܐ ܪܒܐ ܓܗ̈ܐ ܒܘܬ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܐ ܩܪܝܐ. ܐܘܐ ܝܠܗ ܚܕ ܩܛܪܐ، ܐܢܐ ܒܥܝ ܠܝ ܫܘܪܢ ܕܐܘܐ ܩܛܪܐ، ܘܟܠܗ ܐܘܐ ܡܢܝܢܐ ܩܢܢܐ ܩܐ ܓܢܝ ܠܐ ܚܣܪܢ ܐܘܦ ܚܕ ܦܪܨܘܦܐ. ܒܘܬ ܗܕܟ ܩܡ ܥܒܪܚ ܠܗ ܬܚܘܬ ܫܡܐ ܡܫܝܚܝܐ ܩܕ ܟܠܗ ܐܢܝ ܐܚܘܢܘ̈ܬܢ ܥܒܪܝ ܬܚܘܬ ܕܐܗܐ ܫܡܐ. ܗܠܒܬ، ܣܗܡܐ ܩܕܡܝܐ ܐܢܐ ܟܬܝܒ ܠܝ ܝܠܗ ܩܛܪܐ ܕܚܘܓܒܢ̈ܐ ܐܢܫܝ̈ܐ ܡܨ ܐܡܪܚ، ܝܥܢܝ ܫܟܝܢܐ ܓܘ عراق. ܣܒܒ ܐܚܢܢ ܐܝܬܠܢ ܚܕ ܩܛܪܐ ܕܘܙܘܬܐ، ܠܐ ܟܠ ܡܢܝܢܐ ܩܕ ܝܠܗ ܡܘܬܒܐ ܓܘ ܐܬܪܐ، ܩܐ ܛܘܦܣܐ ܫܢܬܐ ܕ57، ܝܢ ܫܢܬܐ ܕ47، ܝܢ ܫܢܬܐ ܕ65، ܫܢܬܐ ܕ77، 87، ܣܘܩ، ܐܚܢܢ ܠܐ ܝܘܚ ܡܢܗ، ܠܐ ܝܘܚ ܚܬܝܬܐ، ܠܐ ܝܘܚ أكيد ܕܐܢܝ. ܩܐ ܛܘܦܣܐ ܕܝܪܚ ܐܡܪܚ ܫܢܬܐ ܕ47. ܫܢܬܐ ܕ47 ܚܕܟܡܐ ܫܢ̈ܐ ܩܡ ܦܪܫܝ ܠܢ ܡܢ ܦܪܡܢ ܣܡܝܠܐ. ܒܘܬ ܗܕܟ ܗܝ ܥܕܢܐ ܚܕ ܣܗܡܐ ܪܒܐ ܓܘܪܐ ܡܢܢ ܡܐܟ ܐܬܘܪ̈ܝܐ ܠܐ ܝܗܘܐ ܦܝܫܐ ܚܫܝܒܐ ܓܘ ܕܐܗܐ ܚܘܓܒܢܐ. ܫܢ̈ܐ ܕ77، ܫܢܬܐ ܕ87، ܗܝ ܥܕܢܐ ܚܕ ܣܗܡܐ ܪܒܐ ܓܘܪܐ ܡܬܘ̈ܬܐ ܕܝܢ ܓܘ ܢܦܝܬܐ ܕܢܘܗܕܪܐ، ܡܢ ܐܪܒܝܠ، ܐܢܝ ܠܬܚܘܒܐ ܕܐܬܪܐ، ܟܠ ܣܦܝܩܐ ܝܗܘܐ، ܟܠ ܦܝܫܐ ܝܗܘܐ ܛܪܝܕܐ، ܘܠܐ ܝܗܘܐ ܟܬܝܒܐ، ܝܥܢܝ ܐܡܪܝ ܗܘܐ تخمين. ܝܥܢܝ ܩܐ ܛܘܦܣܐ ܒܐܙܠ ܗܘܐ ܐܘ عداد ܐܡܪܝ ܠܗ، ܦܠܢ ܡܬܐ، ܟܡܐ، ܝܠܐ ܡܬܘ 15 ܓܢܬ̈ܐ ܓܘ، ܐܡܪ ܗܘܝ ܬܪܝ ܡܫܝܚܝ̈ܐ. ܚܪܬܐ ܕܘܙܘܬܐ ܐܝܬ ܗܘܐ ܠܢ مشكلة ܓܘ ܕܐܝܐ ܠܝܣܬܐ ܝܢ قائمة. ܪܒܐ ܓܗ̈ܐ ܐܡܪܬ ܐܢܐ ܝܘܢ ܐܬܘܪܝܐ، ܐܢܐ ܝܘܢ ܐܪܡܢܝܐ، ܐܢܐ ܝܘܢ ܬܘܪܟܡܢ، ܐܢܐ ܝܘܢ، ܐܝܢܐ ܐܘ ܐܢܫܐ ܠܐ ܟܬܝܒ ܗܘܐ ܠܗ ܗܕܟ. ܒܘܬ ܗܕܟ ܐܢܐ ܡܢܗܪܝܬܐ ܣܢܝܩܬܐ ܝܗܒܚ ܗܘܐ ܩܐܠܗ، ܩܕ ܠܐ ܐܡܪܝ ܐܚܬܘܢ ܡܢܝܢܐ ܕܝܘܟܘܢ ܫܪܝܪܐ ܝܠܗ ܐܗܐ. ܐܝܢܐ ܐܚܢܢ مجبور ܝܘܚ ܦܠܚܚ ܠܕܐܘܐ ܡܢܝܢܐ ܣܒܒ ܝܠܗ ܡܢܝܢܐ ܪܘܫܡܝܐ. ܪܒܐ ܨܦܝܝ ܘܪܒܐ ܫܪܪܐ ܝܠܗ ܐܗܐ. ܚܪܬܐ ܒܬ ܐܬܚ ܠܦܠܚܬܐ ܓܘܓܪܦܝܬܐ ܕܡܫܝܚܝ̈ܐ ܓܘ ܡܕܝܢܬܐ ܕܢܘܗܕܪܐ، ܦܚܠܬܐ، ܗܘܦܪܟܝܐ، ܓܘ ܥܡܝܕܝ ܟܡܐ ܐܝܬܠܢ، ܓܘ ܐܟܪܝ، ܥܩܪܐ ܟܡܐ ܐܝܬ، ܓܘ ܪܘܣܬܩܐ، ܘܐܝܟܐ ܝܢܐ، ܘܕܐܟܝ ܝܢܐ ܦܘܠܝܐ، ܘܡܢܝܢܐ ܕܝܗ ܟܡܐ ܝܠܗ، ܒܘܬ ܚܘܓܒܢ̈ܐ ܩܕ ܝܢܐ ܒܪܝܐ ܓܘ ܐܬܪܐ. ܡܢ 65 ܫܩܝܠܚ، 65، 77، 87، 97 ܕܦܫܡܬܐ ܝܠܗ، ܐܢܐ ܦܢܝܬ̈ܐ ܕܝܢ ܠܐ ܝܗܘܐ ܥܒܝܪܐ ܓܘܗ، ܘܗܠ 2004. ܚܪܬܐ ܩܡ ܥܒܕܚ ܠܗܘܢ ܡܐܟ ܕܪܫܬܐ، مقارنة، ܙܝܕܐ ܝܢܐ، ܒܨܝܪܐ ܝܢܐ، ܟܡܐ ܡܬܘ̈ܬܐ ܐܝܬ ܗܘܐ ܠܢ. ܘܗܪ ܠܐܟܐ ܐܢܐ ܟܬܝܒܢ ܒܘܬ ܚܕܟܡܐ ܐܗܘܠܬ̈ܐ ܩܕ ܝܢܐ ܥܒܝܪܐ ܒܪܫ ܥܡܐ ܕܝܢ، ܩܐ ܛܘܦܣܐ، ܐܢ ܡܬܘ̈ܬܐ ܩܕ ܝܢܐ ܥܪܝܨܐ ܠعمليات ܕأنفال. ܐܢ ܕܝܢܐ ܦܝܫܐ ܡܘܩܕܐ، ܐܢ ܕܝܢܐ ܦܝܫܐ ܡܚܝܒܐ ܕكيمياوي. ܟܠܗ ܒܡܢܝܢܐ ܘܒܡܦܐ ܗܠܒܬ ܡܘܬܒܢ ܠܐܟܐ. ܘܗܪ ܗܕܟ ܥܒܝܕܢ ܚܕ ܦܘܚܡܐ ܒܝܠ ܡܢܝܢܐ ܕܡܬܘ̈ܬܐ ܕܝܢ ܒܝܠ ܬܪܝ ܫܢ̈ܐ، ܩܐ ܛܘܦܣܐ ܒܝܠ 65 ܘ77، ܡܘܬܒܢ ܒܬܪܝ ܓܘܢ̈ܐ ܩܐ ܛܘܦܣܐ. 65 ܟܡܐ ܝܗܘܐ ܘ77 ܟܡܐ ܝܗܘܐ، ܩܡܘ ܙܝܕ ܠܗܘܢ ܝܢ ܩܡܘܕܝ ܒܨܪ ܠܗܘܢ. ܣܗܡܐ ܐܚܪܝܐ ܝܠܗ ܗܘ ܣܗܡܐ ܕܐܬܢܘܓܪܦܝܐ ܡܐܟ ܕܐܡܝܪܝ، ܝܗܘܐ ܒܘܬ ܕܪܫܬܐ ܚܝܘܬܐ ܕܐܢܫ̈ܐ ܒܢܝ̈ ܥܡܐ ܕܝܢ ܠܐܟܐ، ܡܢ ܓܒܐ ܟܢܘܫܝܝܐ، ܡܢ ܓܒܐ ܬܘܕܝܬܢܝܐ، ܘܡܢ ܓܒܐ ܐܢܫܝܐ ܟܠܢܐܝܬ. ܪܒܐ ܨܦܝܝ. ܒܣܡܐ ܓܢܘܟ، ܝܥܢܝ ܚܕ ܕܪܫܬܐ ܪܒܐ ܛܒܬܐ ܝܠܗ ܒܫܪܪܐ، ܠܐ ܝܠܗ ܡܫܦܪܬܐ. ܨܦܝܝ ܓܘ ܡܝܩܪܘܬܘܟܘܢ ܓܘ ܡܢܗܪܬܐ ܚܫܒܢ ܩܡ ܩܠܝܠ ܐܡܝܪ ܗܘܐ ܠܘܟ ܒܘܬ ܡܒܘܥ̈ܐ، ܠܐ ܝܗܘܐ ܪܒܐ، ܐܝܬ ܗܘܐ ܠܘܟ ܚܕ ܩܛܪܐ ܓܘ ܡܫܟܚܬܐ ܕܡܒܘܥ̈ܐ، ܫܒܘܩ ܡܢ ܚܫܬܘܟ ܒܓܢܘܟ ܠܕܐܢܝ ܫܘܦܢ̈ܐ ܘܬܦܩܬ ܒܐܢܫ̈ܐ؟ ܗܐ، ܗܡܢ ܪܒܐ. ܕܘܙܘܬܐ ܣܒܒ ܐܚܢܢ ܗܠ ܗܕܝܐ ܠܐ ܝܘܚ ܟܬܝܒܐ ܡܠܘܐܐ ܒܘܬ جغرافيا. ܠܝܬ ܠܢ ܟܬܒܐ ܒܘܬ جغرافيا. ܐܚܢܢ ܪܒܐ ܟܬܝܒܐ ܒܘܬ ܬܫܥܝܬܐ ܕܘܙܘܬܐ. ܡܢ ܓܒܐ ܬܫܥܝܬܢܝܐ ܐܝܬ ܠܢ ܡܒܘܥ̈ܐ. ܐܝܢܐ ܡܢ ܓܒܐ جغرافيا، ܡܢ ܓܒܐ ܫܟܝܢܐ ܠܝܬ ܠܢ. ܪܒܐ ܙܒܘܢܐ ܝܘܚ، ܪܒܐ ܡܣܟܢܐ ܝܘܚ. ܓܘ ܕܪܫܬܐ ܕܐܗܐ ܐܝܟ ܐܓܪܬܐ ܕماجستير، ܡܢ ܣܝܥܬܐ ܕܪܫܢܬܐ، ܐܝܬ ܗܘܐ ܥܣܩܘܬܐ، ܐܝܬ ܗܘܐ ܠܗܘܢ ܪܒܐ ܒܘܩܪ̈ܐ، ܐܝܬ ܗܘܐ ܠܗܘܢ ܪܒܐ ܟܠܝܬ̈ܐ، ܐܝܬ ܗܘܐ ܠܗܘܢ ܪܒܐ ܥܘܩܒ̈ܐ ܒܘܬ ܕܝܠܝܬ̈ܐ ܕܐܗܐ ܕܪܫܬܐ؟ ܠܐ، ܣܒܒ ܝܕܥܚ ܝܠܗ، ܡܢܕܝ ܩܕܡܝܐ ܕܘܙ ܐܢܝ ܐܝܬ ܗܘܐ ܠܗܘܢ ܪܒܐ ܒܠܕܘܬܐ ܒܘܬ ܕܐܗܐ ܡܠܘܐܐ، ܣܒܒ ܝܗܘܐ ܚܕ ܡܠܘܐܐ ܚܕܬܐ. ܡܢܕܝ ܕܬܪܝ، ܗܘ ܣܗܡܐ ܒܘܫ ܪܒܐ ܡܐܟ ܕܐܡܝܪܝ ܐܢܐ ܠܐܟܐ، ܐܢܐ ܗܡܙܘܡܐ ܒܡܢܝܢܐ. ܐܢܐ ܗܡܙܘܡܢ ܒܚܕ ܐܘܪܚܐ ܐܟܕܝܡܝܬܐ، ܘܕܬܠܬܐ ܐܢܐ ܚܝܫܢ ܐܢܐ ܫܘܦܢ̈ܐ ܟܠܗ ميداني ܒܓܢܝ ܚܕܝܪܘܢ. ܝܥܢܝ ܟܠ ܡܢܕܝ ܝܘܢ ܐܢܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܚܕ ܓܗܐ ܒܠܟܐ ܗܠ ܐܕܝܐ ܡܘܚܐ ܕܐܢܝ ܐܢܫ̈ܐ ܕܝܢܐ ܒܚܝܐ ܡܢܢ ܓܘ ܕܐܘܐ ܐܬܪܐ ܠܐ ܝܢܐ ܩܒܠܐ، ܝܢ ܠܐ ܝܠܗ ܨܠܝܐ ܒܘܬ ܒܠܘܛܐ ܡܨ ܐܡܪܚ، ܚܕܟܡܐ ܫܪܪ̈ܐ ܩܕ ܐܝܬܢ، ܩܕ ܐܝܡܢ ܕܡܕܘܝܗ. ܗܠܒܬ ܐܢܐ ܐܡܝܪܝ ܩܐ ܐܢܐ ܫܪܪ̈ܐ ܠܐ ܝܢܐ ܕܝܝ، ܐܢܐ ܝܢܐ ܥܘܬܪܐ ܩܐ ܕܐܗܐ ܐܬܪܐ. ܐܢܐ ܐܝܡܢ ܕܐܡܪܢ ܡܕܝܢܬܐ ܕܗܘܟ ܝܠܗ ܢܘܗܕܪܐ، ܝܠܗ ܡܥܠܬܐ، ܝܗܘܐ ܡܠܟ̈ܐ ܐܬܘܪ̈ܝܐ ܚܘܡܝܘ، ܝܗܘܐ ܡܠܟ̈ܐ ܐܬܘܪ̈ܝܐ ܡܫܘܬܐܣܘ، ܝܗܘܐ ܚܕ ܡܢ ܕܐܢܝ ܩܠܥ̈ܐ ܩܕ ܚܡܝܐ ܗܘܐ ܩܐ ܐܪܫܟܝܬܐ ܕܢܝܢܘܐ، ܝܗܘܐ. ܐܗܐ ܝܠܗ ܬܫܥܝܬܐ، ܐܗܐ ܝܠܗ تاريخ، ܐܗܐ ܝܠܗ ܫܪܪܐ. ܠܐ ܝܘܢ ܐܢܐ ܡܝܘܝܐ، ܠܐ ܝܘܢ ܐܢܐ ܡܙܝܘܕܐ ܡܒܨܘܪܐ. ܐܗܐ ܟܠ ܡܢܕܝ ܟܬܝܒܐ ܝܠܗ ܘܚܘܡܝܐ ܝܠܗ ܓܘ ܒܝܬ ܥܬܝܩ̈ܐ ܕܬܒܝܠ. ܡܫܘܪܪܐ ܗܠܒܬ. ܒܥܠܬܐ ܕܦܫܡܬܐ ܕܘܙܘܬܐ ܐܢܐ ܒܐܡܪܢ ܠܟ ܩܕ ܐܝܡܢ ܕܩܡ ܡܬܒܬܐ ܕܪܓܐ ܠܐ ܩܡ ܝܗܒܝ ܠܝ ܗܘ ܡܢܕܝ ܕܝܘܢ ܣܦܝܪܐ ܐܢܐ. ܨܦܝܝ ܪܒܝ ܡܝܩܪܐ، ܗܕܝܐ ܕܝܠܝܬܐ ܒܣܝܡܐ ܝܢܐ ܕܐܘܐ ܟܬܒܐ. ܓܘ ܣܗܡܐ ܬܪܝܢܐ، ܗܪ ܒܗܘܚ ܐܡܝܢ̈ܐ ܓܘ ܡܢܗܪܬܐ ܕܡܝܩܪܘܬܘܟܘܢ ܒܘܬ ܕܝܠܝܬܐ ܘܡܛܡܐ ܫܦܝܪ ܝܗܒܬ ܠܢ ܚܕܟܡܐ ܛܘܦܣ̈ܐ، ܝܥܢܝ ܐܢ ܗܘܝ ܡܢܝܢܐ، إحصاءات، ܐܢ ܗܘܝ ܫܡܢ̈ܐ، ܛܒܬܐ ܒܗܘܝܐ، ܐܚܟܝ ܒܬܪ ܫܩܠܚ ܚܕ ܦܨܘܠܐ ܟܪܝܐ ܡܢ ܒܬܪ ܦܣܣܐ ܕܡܝܩܪܘܬܘܟܘܢ. ܚܙܝ ܐܢܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم، ܟܕ ܟܬܒܐ ܕܐܗܐ ܚܠܩܬܐ ܛܝܡܢܐ ܘܒܣܝܡܐ ܝܠܗ ܡܫܝܚܝ̈ܐ ܕܐܘܦܪܟܝܐ ܕܢܘܗܕܪܐ ܕܗܘܟ، ܕܪܫܬܐ ܓܘܓܪܦܝܬܐ ܐܬܢܘܓܪܦܝܬܐ، مسيحيو محافظة دهوك، دراسة جغرافية إثنوغرافية، ܘܐܪܚܐ ܡܝܩܪܐ ܕܥܡܢ ܝܠܗ ܣܝܘܡܐ ܘܟܬܘܒܐ ܕܐܗܐ ܟܬܒܐ ܡܝܩܪܐ ܐܝܘܢ ܓܢܝ. ܡܝܩܪܘܬܘܟܘܢ ܪܒܝ ܥܙܝܙܐ، ܓܘ ܣܗܡܐ ܩܕܡܝܐ ܡܘܢܗܪܐ ܠܘܟܘܢ ܒܒܣܝܡܘܬܐ ܘܒܛܒܬܐ ܠܪܒܐ ܡܢܕܝܢ̈ܐ ܕܐܗܐ ܟܬܒܐ. ܐܚܢܢ ܡܬܡܡܚ ܒܗܘܚ ܐܡܝܢ̈ܐ ܓܘ ܕܐܗܐ ܡܢܗܪܬܐ، ܐܚܟܝ ܓܘ ܕܐܗܐ ܦܨܘܠܐ ܡܢܝܚܬܐ ܕܟܪܝ، ܐܢ ܥܒܕܚ ܚܕ ܡܚܙܝܬܢ ܚܕ ܡܚܘܝܢܘܬܐ، إشارة، ܐܢ ܐܝܬܢ ܚܕ ܓܒܐ ܣܢܝܕܐ ܠܗ ܐܗܐ ܢܣܝܘܢܐ، ܐܗܐ ܛܒܥܬܐ ܕܐܘܐ ܟܬܒܐ ܡܕܟܪܚ ܠܗ ܘܚܕ ܫܠܡܐ ܕܐܝܩܪܐ ܩܐܠܗ ܩܕ ܝܠܗ ܘܠܝܬܐ ܝܐ ܚܫܒܢ. ܡܢܝ ܝܠܗ ܗܝ ܓܒܐ ܕܝܠܗ ܣܢܕܬܐ ܠܗ ܓܘ ܛܒܥܬܐ؟ ܗܠܒܬ ܩܕܡ ܕܡܕܟܪܢ ܗܕ ܕܘܙܘܬܐ ܗܝ ܒܣܝܡܐ ܪܒܐ ܟܠ ܫܘܬܐܣ̈ܐ ܕܒܢܝ̈ ܐܘܡܬܢ، ܒܢܝ̈ ܥܡܢ، ܓܒ̈ܐ، ܫܘܬܐܣ̈ܐ، ܦܪ̈ܨܘܦܐ، ܩܐ ܕܘܣܐ ܐܝܡܢ ܕܚܫ ܠܝ ܐܢܐ ܩܐ ܡܕܝܢܬܐ ܕܢܘܗܕܪܐ ܝܢ ܓܘ ܐܪܒܝܠ ܩܐ ܓܡܥܝܬܐ ܕܡܒܘܥ̈ܐ ܘܣܢܝܩܘܝܬ̈ܐ ܕܘܣܐ ܟܠܗ ܬܪ̈ܥܢܐ ܘܒܝܬ ܐܪܟܐ ܘܐܝܕܬ̈ܗ ܦܬܝܚ̈ܐ ܗܘܘ ܦܪܝܫܐܝܬ ܩܐ ܕܐܗܐ ܡܠܘܢܐ ܐܢܢܩܝܐ ܕܠܐ ܦܪܝܫܘܬܐ ܕܘܙܘܬܐ ܗܘܐ ܝܗܘܐ ܚܕ ܡܢܕܝ ܩܡ ܝܗܒܠ ܠܝ ܒܘܫ ܚܝܠܐ ܘܚܕ ܡܢܕܝ ܡܚܕܝܢܐ ܝܗܘܐ. ܡܠܚ ܗܠܒܬ ܫܠܡܝ ܘܐܝܩܪܝ ܩܐ ܪܒܝ ܩܫܐ ܥܡܘ، ܪܫܐ ܕܡܛܟܣܐ ܕܟܦܢܝ، ܩܐ ܕܘܙܘܬܐ ܐܡܪܚ ܡܚܙܐ ܠܗ ܐܗܐ ܟܬܒܐ، ܫܩܠ ܠܗ ܥܠ ܟܬܦ̈ܐ ܡܨ ܐܡܪܚ ܛܒܥܬܐ ܕܐܗܐ ܟܬܒܐ ܘܦܪܣܐ ܗܪ ܒܕܗܝ ܥܕܢܐ، ܘܩܕ ܡܨܝ ܠܢ ܕܘܙܘܬܐ ܡܛܐ ܠܐܝܕܐ ܕܩܪܝܢ̈ܐ. ܩܕ ܐܕܝܘܡ ܝܘܡܐ ܕܘܣܐ ܚܕ ܟܬܪܐ ܓܘܪܐ ܐܝܬܠܢ، ܪܒܐ ܓܗ̈ܐ ܒܠܟܐ ܐܝܬܠܢ ܟܬܒ̈ܐ ܐܝܢܐ ܠܐ ܝܢܐ ܡܨܝܐ ܟܬܘܒܝ ܘܦܪܣܝ ܠܗܘܢ. ܝܢ ܟܬܒܐ ܦܪܣܐ ܝܠܗ ܐܝܢܐ ܠܐ ܝܠܗ ܡܛܝܐ ܠܩܪܘܝܐ. ܝܥܢܝ ܐܝܐ ܚܕ ܟܬܪܐ ܪܒܐ ܓܘܪܐ ܝܠܗ. ܐܝܡܢ ܕܠܐ ܝܠܗ ܡܛܝܐ ܠܩܪܘܝܐ، ܐܗܐ ܟܬܒܐ ܕܘܙܘܬܐ ܗܕܟ ܝܠܗ ܡܥܒܘܕܐ ܩܐ ܕܗܘ ܟܬܒܐ ܒܠܟܐ ܚܕ ܓܗܐ ܩܐܪ ܝܢ ܕܐܪ ܠܒܬܪܐ ܡܢ ܟܬܒܬܐ ܕܚܕ ܟܬܒܐ ܐܚܪܢܐ. ܣܒܒ ܡܡܪܥܢܬܐ ܝܠܗ ܩܐ ܐܢܫܐ، ܡܣܩܕܢܬܐ ܝܠܗ ܘܡܦܫܡܢܬܐ ܝܠܗ ܐܝܡܢ ܟܬܒܬ ܚܕ ܟܬܒܐ ܘܠܐ ܚܙܚ ܚܕ ܟܢܫܐ ܡܢ ܐܢܫ̈ܐ ܩܕ ܝܬܒܬ ܗܡܙܡ ܒܘܬ ܦܘܠܚܢܐ ܕܝܗ، ܩܕ ܫܩܝܠܐ ܝܠܗ ܡܢ ܚܝܘܟ ܫܢܬܐ، ܬܪܝ ܫܢ̈ܐ، ܬܠܬܐ ܫܢ̈ܐ، ܓܘ ܕܐܢܝ ܐܗܘܠܬ̈ܐ ܕܒܚܝܐ ܝܘܚ ܐܕܝܘܡ ܝܘܡܐ. ܗܕܟ ܝܠܗ. ܡܕܢ ܐܝܐ ܕܟܪܬܐ ܝܗܘܐ ܦܪܣܬ ܛܒܬܐ ܩܕ ܡܩܪܒܬ ܡܝܩܪܘܬܘܟ ܚܕ ܡܡܠܠܐ ܕܩܘܒܠܛܝܒܘܬܐ ܘܫܟܪܬܐ ܩܐ ܟܠ ܚܕ ܕܝܠܗ ܡܫܘܬܦܐ ܓܘ ܡܢܦܩܬܐ ܕܐܗܐ ܟܬܒܐ. ܐܪܚܢ ܡܝܩܪܐ، ܕܥܪܚ ܡܢܕܪܫ ܘܬܡܡܚ ܡܢܗܪܬܐ ܒܘܬ ܕܝܠܝܬܐ ܕܐܗܐ ܟܬܒܐ. ܝܥܢܝ ܡܢ ܫܡܐ ܕܝܗ، ܡܢ ܡܚܘܝܢܐ، عنوان ܕܝܗ، مسيحيو محافظة دهوك، دراسة جغرافية إثنوغرافية. ܒܥܝܚ ܚܕܟܡܐ ܛܘܦܣ̈ܐ، أمثلة، نماذج، ܘܐܢ ܐܝܬܢ ܡܢܝܢ̈ܐ، ܪܩܡܐ، أرقام، أعداد، ܫܡܢ̈ܐ، ܛܒܬܐ ܒܬ ܗܘܝܐ ܩܕ ܨܘܪܬܐ ܒܘܫ ܦܝܫܐ ܓܠܝܬܐ ܩܐ ܚܙܝܢ̈ܐ ܡܝܩܪ̈ܐ، ܐܢܝ ܕܒܛܠܒܢ ܡܢܝܗܝ ܠܐ ܟܠܝ ܓܒܐ ܕܐܝܐ ܚܠܩܬܐ ܐܚܟܝ ܡܢ ܕܐܗܐ ܚܘܪܙܐ ܕܡܘܩܪܒ ܠܗܘܢ ܓܘܗ ܐܗܐ ܟܬܒܐ، ܐܠܐ ܡܚܦܛܝ ܩܕ ܩܢܝ ܠܗ ܐܗܐ ܟܬܒܐ ܒܥܝܬ ܝܠܗ ܪܒܐ ܛܝܡܢܐ ܚܙܝܢ̈ܐ ܡܝܩܪ̈ܐ. ܗܒܠܢ ܚܕܟܡܐ ܛܘܦܣ̈ܐ ܡܢ ܕܝܠܝܬܐ. ܗܠܒܬ، ܪܒܝ ܡܐܟ ܕܐܡܝܪܝ، ܣܒܒ ܐܗܐ ܝܠܗ ܚܕܐ ܕܪܫܬܐ ܐܟܕܝܡܝܬܐ، ܒܘܬ ܗܕܟ ܓܪܓ ܗܘܝ ܠܘܟ ܡܙܒܛܝܬ̈ܐ. ܣܒܒ ܐܢܐ ܡܙܒܛܝܬ̈ܐ ܐܢ ܠܐ ܗܘܝ ܓܘ ܕܪܫܬܐ ܐܟܕܝܡܝܬܐ ܠܐ ܫܩܠܐ ܫܘܦܐ ܘܠܐ ܡܢܬܝܐ ܘܠܐ ܐܙܠܐ ܩܕܡܐ. ܣܒܒ ܐܝܬܢ ܐܘܪ̈ܚܬܐ ܩܢܘܢܝ̈ܐ. ܐܚܢܢ ܠܐܟܐ ܕܐܝܡܢ ܕܦܠܚܚ ܗܠܒܬ ܓܪܓ ܗܘܝ ܠܢ ܡܙܒܛܝܬ̈ܐ ܕܫܘܠܛܢܐ، ܝܥܢܝ ܕܐܬܪܐ. ܩܐ ܛܘܦܣܐ ܐܢܐ ܐܝܡܢ ܕܝܘܢ ܦܠܝܚܐ ܓܘ ܣܗܡܐ ܕܬܠܬܐ، ܩܕ ܝܠܗ ܡܨܚ ܐܡܪܚ ܥܡܘܕܐ ܦܩܪܝܐ ܕܐܗܐ ܕܪܫܬܐ، ܟܠܝܐ ܝܘܢ ܒܘܫ ܪܒܐ ܥܠ ܕܐܢܝ ܚܘܫܒܢ̈ܐ ܩܕ ܝܢܐ ܒܪܝܐ ܓܘ ܐܬܪܐ ܕܥܝܪܩ. ܫܢܬܐ ܕ65، 77، ܘ57 ܦܚܠܬܐ، 65، 77 ܗܠ 87. ܐܝܢܐ ܡܐܟ ܕܡܘܢܗܪܝ ܒܬܪ ܕܥܒܝܕ ܠܢ ܚܕܐ ܩܪܝܬܐ ܐܝܟ ܚܕ ܒܨܘܝܐ ܡܫܝܚܝܐ ܝܢ ܐܬܘܪܝܐ ܒܘܬ ܕܐܢܝ ܐܗܘܠܬ̈ܐ ܕܝܢܐ ܒܪܝܐ ܓܘ ܐܢܝ ܚܘܫܒܢ̈ܐ، ܩܕ ܐܚܢܢ ܒܠܟܐ ܐܝܬܠܢ ܪܒܐ ܥܩܒܝܬ̈ܐ ܐܠܗ. ܩܐ ܛܘܦܣܐ ܠܐ ܕܝܐ ܥܝܪܩܢܝܐ ܟܠܗ ܐܡܪܝ ܫܢܬܐ 57 ܝܠܗ ܗܘ ܚܘܫܒܢܐ ܒܘܫ ܫܪܝܪܐ ܒܘܫ ܠܚܝܡܐ. ܐܝܢܐ ܩܐܠܢ ܐܚܢܢ ܡܐܟ ܚܕܐ ܐܘܡܬܐ ܐܘܐ ܡܢܕܝ ܕܘܙ ܝܠܗ؟ ܕܘܙܘܬܐ ܓܪܓ ܒܩܪܚ ܡܢ ܓܢܢ ܐܢ ܗܐ ܐܢ ܠܐ. ܒܠܟܐ ܗܘܐ ܚܕܟܡܐ ܐܘܡܬ̈ܐ ܠܚܝܡܐ، ܐܝܢܐ ܩܐܠܢ ܒܠܟܐ ܠܐ ܝܠܗ ܠܚܝܡܐ. ܣܒܒ ܐܚܢܢ ܗܠ ܗܝ ܥܕܢܐ ܪܒܐ ܡܢ ܒܢܝ̈ ܐܘܡܬܢ ܠܝܬ ܗܘܐ ܠܗܘܢ ܓܢܣܢܘܬܐ ܕܐܬܪܐ. ܠܐ ܝܗܘܐ ܦܝܫܐ ܚܫܝܒܐ ܝܬܒܢܐ ܕܐܗܐ ܐܬܪܐ. ܐܢܝ ܐܢܫ̈ܐ ܕܐܟܝ ܡܕܥܪܬ ܠܗ ܩܐܠܗܘܢ ܗܩܘܬ، ܕܐܟܝ ܦܝܫܝ ܥܒܝܪ̈ܐ ܓܘ ܣܘܪܓܕܐ ܩܕ ܡܢܝܢܐ ܕܝܘܟ ܡܒܝܢ. ܣܒܒ ܐܝܡܢ ܕܝܠܗ ܡܢܝܢܘܟ ܒܨܪܐ، ܙܕܩܘܟ ܒܨܪܐ ܝܢܐ. ܟܠ ܚܕ ܦܪܨܘܦܐ ܕܒܨܪ ܠܐܟܐ، ܗܕܟܐ ܙܕܩ̈ܐ ܒܪܢܒܪܐ ܒܒܨܪܐ ܝܢܐ. ܥܠܬܐ ܕܦܫܡܬܐ ܩܕ ܐܢܝ ܡܢܝܢ̈ܐ ܩܕ ܐܢܐ ܡܢܦܝܠܐ ܝܢܐ ܩܡ ܐܝܕܝ، ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܪܒܐ ܝܢܐ ܦܪ̈ܝܫܐ ܡܢ ܕܐܢܝ ܡܢܝܢ̈ܐ ܩܕ ܒܢܝ̈ ܐܘܡܬܢ ܝܢ ܡܫܬܐܠܢ̈ܐ ܕܐܘܡܬܢ ܝܡܪܝ ܠܗܘܢ. ܩܐ ܛܘܦܣܐ ܐܚܢܢ ܪܒܐ ܓܗ̈ܐ ܐܡܪܚ ܩܕ ܡܢܝܢܐ ܕܝܢ ܓܘ ܐܬܪܐ ܝܗܘܐ ܡܠܝܘܢ ܦܠܓܐ، 2 ܡܠܝܘܢ̈ܐ، 2 ܡܠܝܘܢ ܦܠܓܐ، ܒܘܫ ܙܘܕܐ. ܝܥܢܝ ܦܚܠܬܐ ܡܚܠܝܬܐ، ܠܐ ܝܠܗ ܩܛܥܬܐ، ܐܚܟܝ ܐܘܐ ܢܘܩܙܐ ܪܒܐ ܐܢܢܩܝܐ ܝܠܗ ܕܡܘܕܟܪܘܟ، ܣܢܝܩܬܐ ܝܠܗ ܕܟܪܢ ܟܣܠܗ. ܝܥܢܝ ܐܚܢܢ ܐܝܬ ܚܫܒܚ ܠܗ ܘܐܝܬ ܝܕܥܚ ܠܗ ܘܐܝܬ ܫܡܝܥܘܟ ܡܢ مصعد إذاعة، ܗܡܙܡܢ̈ܐ ܓܘܢܝ̈ܐ ܓܘ ܡܘܢܝ̈ܐ ܓܘ إحصائيات ܕܗܘܝ ܗܘܐ، 60، 70، 80، ܐܡܪܚ 3 ܡܠܝܘܢ̈ܐ ܐܝܬ ܗܘܐ ܡܫܝܚܝ̈ܐ ܓܘ عراق، 3 ܡܠܝܘܢ̈ܐ ܦܠܓܐ ܠܐ ܒܠ، ܡܛܝ ܠܗ ܡܢܝܢܐ 4 ܡܠܝܘܢ̈ܐ. ܚܪܬܐ ܟܢܝܬܐ ܝܠܗ ܒܬܪ ܦܠܫܐ ܕ80، ܫܘܪܝ ܠܗ ܒܨܪܐ، ܝܥܢܝ ܡܢ 70 هجرة ܫܘܪܝܬܐ ܝܠܗ ܝܢ ܩܕܡ ܥܕܢܐ، ܘܙܝܕ ܠܗ ܒܬܪ ܦܠܫܐ ܕܐܝܪܢ ܫܘܪܝ ܠܗ ܡܢܝܢܐ ܒܨܪܐ، ܡܛܝ ܠܗ 2 ܡܠܝܘܢ̈ܐ، 1 ܡܠܝܘܢ ܘܦܠܓܐ، ܒܬܪ ܗܕܟ ܒܬܪ ܓܕܫܐ ܕܝܗܘܐ ܠܗ ܫܢܬܐ ܕ91 ܘܚܘܨܪܐ، حصار ܕ90 ܡܢܕܪܫ ܙܝܕ ܠܗ هجرة، ܫܘܪܝ ܠܗ ܡܢܝܢܐ ܡܛܝ ܠܗ ܠܡܠܝܘܢ، ܡܠܝܘܢ ܘܦܠܓܐ ܗܠ ܩܕܡ 2003، ܒܬܪ 2003، ܐܗܘܠܬܐ ܠܐ ܝܗܘܐ ܪܒܐ ܟܝܢܝܐ، ܐܢ سياسية ܐܢ ܫܝܢܝܐ، ܫܘܪܝ ܠܗ ܐܡܪܚ هجرة ܒܘܫ زيادة ܗܠ ܕܐܕܝܘܡ ܝܘܡܐ ܗܡܙܡܬܐ ܗܘܝܐ ܝܠܗ ܒܘܬ 150,000، 200,000. ܝܥܢܝ ܡܪܐ ܕܡܝܩܪܘܬܘܟ ܠܦܘܬ ܕܐܗܐ ܕܪܫܬܐ، ܐܢܝ ܪܩܡܐ ܩܕܡܝܐ ܕܕܟܝܪܐ ܠܝ ܠܐ ܝܗܘܐ ܪܒܐ، ܝܥܢܝ دقيقة؟ ܗܠܒܬ ܪܒܝ ܡܐܟ ܕܐܡܪܐ ܐܚܢܢ ܐܝܬܠܢ ܡܙܒܛܝܬ̈ܐ ܘܐܝܬܠܢ ܡܒܘܥ̈ܐ ܪ̈ܘܫܡܝܐ. ܐܘܦܢ ܐܚܢܢ ܐܝܬܠܢ ܪܒܐ ܒܠܟܐ ܟܠܝܬ̈ܐ ܟܣ ܕܐܢܝ ܡܒܘܥ̈ܐ، ܐܝܬܢ ܩܛܪ̈ܐ ܟܣ ܕܐܢܝ ܡܒܘܥ̈ܐ، ܗܘܝܐ ܝܢܐ ܥܒܪܝܬ̈ܐ ܥܠ ܕܐܢܝ ܡܒܘܥ̈ܐ، ܦܝܫܐ ܝܢܐ ܡܘܦܠܚܐ ܩܐ ܢܝܫ̈ܐ ܦܘܠܝܛܝܩܝ̈ܐ، ܦܪܝܫܐܝܬ ܚܘܫܒܢܐ ܕܐܬܪܐ. ܐܝܢܐ ܐܢ ܡܢܝܢ̈ܐ ܩܕ ܝܢܐ ܡܘܬܒܐ ܩܐܠܢ ܕܘܙܘܬܐ ܪܒܐ ܪܒܐ ܦܪܝܫܐ ܝܢܐ ܡܢ ܕܗܘ ܡܢܝܢܐ ܕܐܚܢܢ ܝܐܡܪܚ ܠܗ. ܘܐܢܐ ܡܢ ܡܐܟ ܐܟܕܝܡܝܐ ܦܠܚܢ ܠܐ ܡܨܢ ܐܡܪܢ ܐܢܐ ܝܘܢ 3 ܡܠܝܘܢ̈ܐ ܓܢܬ̈ܐ ܫܢܬܐ ܕ65، ܝܢ 75 ܡܠܝܘܢ، ܣܒܒ ܠܝܬ ܠܝ ܡܙܒܛܬܐ. ܐܚܟܝ ܝܠܗ ܗܡܙܡܬܐ. ܩܐ ܛܘܦܣܐ، ܐܢܐ ܫܢܬܐ 57 ܐܝܬ ܠܝ ܠܐܟܐ، 57، ܩܕ ܐܘܐ جدول ܕܘܠܗ ܩܪܢ ܗܠܒܬ، ܡܦܬܐ ܕ77، ܡܒܘܥܐ ܕܐܘܢ ܝܠܗ الجمهورية العراقية، وزارة الداخلية، مديرية النفوس العامة، المجموعة الإحصائية لتسجيل عام 1957 بحسب الألوية العراقية، مطبعة الإرشاد، بغداد، 1957. ܒܐܡܪܐ ܝܠܗ ܩܕ ܡܢܝܢܐ ܟܠܢܝܐ ܕܡܫܝܚܝ̈ܐ ܕعراق ܝܠܗ 304,226 ܓܢܬ̈ܐ. ܘܐܘܐ ܝܠܗ ܡܒܘܥܐ. ܣܒܒ ܟܠ إحصاء ܩܕ ܒܪܐ ܓܘ ܐܬܪܐ ܚܪܬܐ ܟܐ ܦܠܛ بشكل مجموعة إحصائية، ܟܠ ܣܗܡܢ̈ܐ ܕܝܢܐ ܥܒܝܕܐ ܚܘܫܒܢܐ ܒܘܬ ܕܝܗ ܦܝܫܝ ܟܬܝܒܐ. ܟܡܐ ܐܟܪ̈ܐ، ܟܡܐ ܦܠܚ̈ܐ، ܟܡܐ ܢܚܘܫ̈ܐ، ܟܡܐ ܝܠܘܦ̈ܐ، ܟܡܐ، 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 ܙܝܕܢ ܟܡܐ ܬܘܕܝܬ̈ܐ ܘܟܡܐ ܐܢܫ̈ܐ ܕܐܢܝ ܬܘܕܝܬ̈ܐ. ܐܘܐ ܝܠܗ ܫܢܬܐ ܕ57، ܐܝܟ ܕܐܚܢܢ ܒܠܟܐ ܡܢܝܢܐ ܕܝܢ ܝܗܘܐ ܪܒܐ. ܐܢ ܐܬܚ ܠܦܬܐ ܕܒܬܪ ܡܢܗ، ܒܚܙܚ ܫܢܬܐ ܕ1965، زيادة ܠܡܢܝܢܐ ܗܘܝܐ 232,306 ܓܢܬ̈ܐ. زيادة ܝܠܗ. ܐܝܢܐ ܗܪ ܠܐ ܝܠܗ ܗܘ ܡܢܝܢܐ ܩܕ ܐܚܢܢ ܣܦܝܪܚ ܐܠܗ، ܩܕ ܐܚܢܢ ܗܡܙܘܡܐ ܒܣ ܡܠܝܘܢ ܘܠܥܠ. ܡܕܟܪܬܐ ܩܐ ܚܙܝܢ̈ܐ ܡܝܩܪ̈ܐ، ܐܗܐ ܝܠܗ ܥܠ ܫܘܝܐ ܕعراق ܟܠܗ. ܥܠ ܫܘܝܐ ܕعراق، ܘܙܐ ܟܠ ܡܕܝܢܬ̈ܐ ܫܠܚܐ ܐܝܬܢ. ܟܠ ܗܘܦܪܟܝܐ، ܡܪܒܝܠ، ܣܠܝܡܢܝܐ، ܟܪܟܘܟ، ܘܒܚܙܝܐ ܝܘܬ ܩܕ ܗܘ ܡܢܝܢܐ ܒܘܫ ܪܒܐ ܡܢ ܒܢܝ̈ ܥܡܐ ܕܝܢ ܝܠܗ ܓܘ ܡܕܝܢܬܐ ܕܒܓܕܕ. ܩܕ ܩܘܪܒܝܘܬܐ ܕܦܠܓܐ ܕܐܢܫ̈ܐ ܕܝܢ ܝܗܘܐ 120,000 ܗܕܟܐ ܐܢܫ̈ܐ ܒܚܝܐ ܓܘ ܡܕܝܢܬܐ ܕܒܓܕܕ، ܩܕ ܐܕܝܘܡ ܒܚܫܒܬܝ ܚܕ ܡܢܝܢܐ ܪܒܐ ܪܒܐ ܒܨܘܪܐ ܦܝܫܢ ܝܠܗ ܬܡܐ. ܫܢܬܐ ܕ77 ܡܛܝܐ ܝܠܗ ܩܘܪܒܐ ܕܪܘܒܥܐ ܕܡܠܝܘܢ، 352,478. ܗܠܒܬ ܗܠ ܠܐܟܐ ܐܢܐ ܡܨܢ ܗܡܙܡܢ ܩܡܘ، ܣܒܒ ܫܢܬܐ ܕ87 ܗܘ ܚܘܫܒܢܐ ܕܝܠܗ ܒܪܝܐ ܓܘ عراق ܠܐ ܝܠܗ ܐܚܟܝ ܚܬܝܬܐ، ܠܐ ܝܠܗ ܐܚܟܝ ܫܪܝܪܐ. ܫܢܬܐ ܕ97 ܐܪܒܝܠ، ܕܗܘܟ، ܣܠܝܡܢܝܐ، ܦܝܫܐ ܝܢܐ ܦܪܝܫܐ ܡܢܗ، تخمينات ܡܬܘܝܐ ܝܢܐ، ܐܘܫ أكاديميا ܠܐ ܡܨܚ ܦܠܚܚ ܐܠܗ، ܘܗܠ ܐܕܝܘܡ ܝܘܡܐ ܠܐ ܚܕܝܐ ܡܢܝܢܐ ܕܝܢ ܟܡܐ ܝܢܐ. ܘܡܢܕܪܫ ܚܕܐ ܓܗܐ ܐܚܪܬܐ، ܐܘܐ ܚܘܫܒܢܐ ܐܚܪܝܐ ܐܘܦ ܐܘܢ ܩܡ ܥܠܬܐ ܦܘܠܝܛܝܩܝܐ ܗܠ ܗܕܝܐ ܠܐ ܝܠܗ ܦܝܫܐ ܦܪܝܣܐ. ܕܘܙܘܬܐ ܥܠܬܐ ܕܦܫܡܬܐ ܩܕ ܐܚܢܢ ܟܡܐ ܕܐܝܬܠܢ ܚܝܠܐ ܡܐܟ ܐܟܕܝܡܝ̈ܐ ܓܘ ܦܘܠܚܢܐ ܦܪܝܫܐܝܬ ܓܘ ܓܓܠܐ ܕܡܢܝܢ̈ܐ وإحصاءات، ܐܝܢܐ ܪܒܐ ܓܗ̈ܐ ܐܢܝ ܡܢܝܢ̈ܐ ܡܟܠܝܐ ܝܢܐ ܘܗܘܝܐ ܝܢܐ ܚܕ ܥܣܩܘܬܐ ܓܘܪܬܐ ܩܡܢ. ܣܒܒ ܕܘܙ ܐܢܐ ܒܠܟܐ ܠܐ ܗܡܢܢ ܒܐܢܝ ܡܢܝܢ̈ܐ، ܐܝܢܐ ܐܘܐ ܡܢܝܢܐ ܐܝܬܠܝ ܐܢܐ. ܐܝܡܢ ܦܠܚܢ، ܒܣ ܒܕܐܘܐ ܡܢܝܢܐ ܡܨܢ ܦܠܚܢ، ܠܐ ܡܨܢ ܙܘܕܐ ܒܨܘܪܐ. ܐܝܢܐ ܚܕ ܡܢܕܝ ܐܝܬܢ ܒܣܝܡܐ ܠܐܟܐ، ܗܠ ܫܢܬܐ ܕ57، ܣܒܒ ܐܚܢܢ ܝܥܒܕܚ دراسة ܙܝܕܬܐ ܫܬܝܬܐ ܝܐܡܪܝ ܠܗ، زيادة سنوية ܕܬܘܠܕܝܬ̈ܐ، مواليد الجديد. ܗܠ 57 ܘܠܥܠ ܡܢܝܢܐ ܕܝܢ، ܡܐܟ ܡܫܝܚܝ̈ܐ ܗܠܒܬ، ܒܙܝܕܐ ܝܗܘܐ ܒܪܒܪ، ܝܢ ܪܒܐ ܩܘܪܒܐ ܠܡܢܝܢܐ ܕܐܚܘܢܘ̈ܬܢ ܡܢ ܬܘܕܝܬ̈ܐ ܐܚܪ̈ܢܐ ܓܘ ܐܬܪܐ. ܐܝܢܐ ܡܢ ܫܢܬܐ ܕ60 ܘܠܥܠ، ܐܗܐ ܙܝܕܬܐ ܪܒܐ ܪܒܐ ܨܠܝܐ ܝܠܗ، ܒܨܪܐ ܝܠܗ. ܐܕܝܘܡ ܝܘܡܐ ܩܕ ܒܚܙܝܐ ܝܘܬ ܩܕ ܡܢܝܢܐ ܕܝܢ ܪܒܐ ܪܒܐ ܒܨܪܐ ܝܠܗ، ܥܠܬ̈ܐ ܦܪ̈ܝܫܐ. ܚܕ ܡܢܗ ܝܠܗ ܬܘܠܕܝܬ̈ܐ، ܒܣ ܗܝ ܥܕܢܐ ܝܘܢ ܡܛܝܐ ܗܘܐ ܩܘܪܒܐ 3.8 ܓܘ 100. 3.8 ܙܝܕܚ ܗܘܐ. ܝܥܢܝ ܗܘܐ ܪܒܐ ܩܘܪܒܐ ܠܡܢܝܢܐ ܕܝܗܘܐ ܙܝܕܐ ܓܘ ܐܬܪܐ ܥܝܪܩ ܟܠܢܐܝܬ. ܗܠܒܬ ܐܘܐ ܚܕ ܢܘܩܙܐ ܪܒܐ ܐܢܢܩܝܐ ܝܠܗ. ܪܒܐ ܨܦܝܝ. ܗܕܝܐ ܐܚܢܢ ܗܡ ܐܝܬܠܢ ܬܪܝ ܫܘܝ̈ܐ ܕܡܢܝܢܐ، ܝܥܢܝ مستويين من الأرقام أو الأعداد. ܘܩܕܡܝܐ ܚܘܫ ܐܡܪܚ ܝܗܘܐ ܓܘܢܝܐ ܝܘܕܥܝܐ إعلامي ܦܠܛ ܠܗ 3 ܡܠܝܘܢ̈ܐ ܘ4 ܡܠܝܘܢ̈ܐ ܘܗܠ ܕܡܛܝܐ 150. ܐܘ ܕܬܪܝ، ܝܥܢܝ ܡܪܐ ܕأقصى رقم ܕܝܘܚ ܡܛܝܐ ܐܠܗ ܝܗܘܐ 250,000. ܨܦܝܝ. ܐܝܐ ܠܦܘܬ ܡܒܘܥܐ ܕܐܝܬ، ܝܥܢܝ حسب المصادر، ܘܐܝܟ ܕܐܡܪܘܟ ܡܝܩܪܘܬܘܟ ܐܝܟ ܚܕ ܦܪܨܘܦܐ ܐܟܕܝܡܝܐ. ܘܐܘܦ ܗܘ ܡܢܝܢܐ، ܐܡܪܚ ܕܝܘܕܥܐ ܕإعلام ܒܠܟܐ ܕܝܗܘܐ ܚܕܟܡܐ ܡܙܝܕܬܐ مبالغة ܓܘܗ. ܝܥܢܝ ܐܚܪ ܠܐ ܝܠܗ، ܝܥܢܝ ܐܡܪܢ ܠܗ ܒܠܫܢܐ ܥܪܒܝܐ، ܠܐ ܝܠܗ معقول، ܝܥܢܝ ܐܚܟܝ ܐܘܐ ܬܐ ܡܢܝܢܐ ܕܝܢ. ܦܡܘܕܝ ܚܙܝܐ ܣܒܒ ܕܐܗܐ ܡܢܕܝ؟ ܝܥܢܝ ܐܚܢܢ ܗܪ ܚܫܒܢ ܡܠܝܘܢ، ܡܠܝܘܢ ܘܦܠܓܐ ܬܪܝ ܡܠܝܘܢ̈ܐ ܡܛܝܐ ܝܘܚ ܓܘ ܐܬܪܢ، ܝܥܢܝ، ܕܥܝܪܩ. ܗܠܒܬ، ܡܐܟ ܕܐܡܝܪܝ ܩܐܠܘܟ ܐܢܐ ܓܘ ܫܪܝܬܐ ܕܩܕܡ ܕܥܒܪܢ ܓܘ ܕܐܘܐ ܦܘܠܚܢܐ، ܓܘ ܣܗܡܐ ܩܕܡܝܐ، ܥܒܝܕ ܠܝ ܚܕ ܕܪܫܬܐ ܠܩܛܪ̈ܐ ܩܕ ܝܢܐ ܒܪܝܐ ܒܥܕܢܐ ܕܚܘܫܒܢ̈ܐ ܕܝܢܐ ܒܪܝܐ ܓܘ ܐܬܪܐ ܕܥܝܪܩ، ܚܘܫܒܢ̈ܐ ܪ̈ܘܫܡܝܐ. ܚܕ ܡܢܗ ܩܐ ܛܘܦܣܐ ܡܐܟ ܕܐܡܝܪܝ ܐܚܢܢ ܡܐܟ ܚܕ ܐܘܡܬܐ، ܡܐܟ ܐܬܘܪ̈ܝܐ ܘܡܐܟ ܚܕ ܥܕܬܐ، ܠܐ ܝܘܚ ܚܫܝܒܢ ܓܘ ܪܒܐ ܓܗ̈ܐ ܡܢ ܓܢܐ ܚܘܫܒܢ̈ܐ، ܣܒܒ ܠܝܬ ܗܘܐ ܠܢ ܓܢܣܢܝܘܬܐ. ܐܝܐ ܚܕ. ܕܬܪܝ، ܪܒܐ ܡܢܢ ܒܥܠܬܐ ܕܦܫܡܬܐ ܝܠܗ ܟܬܒܝ ܗܘܘ ܠܗܘܢ ܡܢ ܬܘܕܝܬ̈ܐ ܘܐܘܡܬ̈ܐ ܦܪ̈ܝܫܐ. ܐܘܦ ܬܘܕܝܬܐ، ܠܐ ܒܣ ܐܘܡܬܐ. ܐܕܝܐ ܪܒܐ ܡܢܝܗܝ ܚܫܒܝ ܩܕ ܐܚܢܢ ܒܣ ܟܬܒܝ ܗܘܘ ܠܢ ܬܘܕܝ ܐܘܡܐ، ܠܐ، ܐܘܦ ܬܘܕܝܬ̈ܐ ܟܬܒܝ ܗܘܘ ܠܢ ܬܘܕܝܬ̈ܐ ܦܪ̈ܝܫܐ. ܡܢܕܝ ܕܠܐ ܡܒܨܪܝ ܗܘܘ ܡܢܝܢܐ ܕܝܢ ܓܘ ܡܬܘܬ̈ܐ ܕܝܢ، ܓܘ ܐܪܥܬ̈ܐ ܕܝܢ، ܡܙܝܕܝ ܗܘܘ ܡܢܝܢܐ ܕܓܢܝܗܝ. ܡܢܕܝ ܕܐܪܒܥܐ، ܝܗܘܐ ܚܕ ܡܒܨܪܬܐ ܦܘܠܝܛܝܩܝܬܐ ܡܨ ܐܡܪܚ، ܩܕ ܐܡܪܝ ܐܚܬܘܢ ܝܬܘܢ ܚܕ ܡܢܝܢܐ ܒܨܘܪܐ، ܝܬܘܢ ܚܕ طائفة. ܣܒܒ ܥܠ ܕܐܘ ܡܢܝܢܐ ܙܕܩ̈ܐ ܝܢܐ. ܙܕܩ̈ܐ ܕܝܢ. ܗܝܓܗ ܐܝܡܢ ܕܐܡܪܬ ܐܢܐ ܝܘܢ ܚܕ ܡܠܝܘܢ ܘܦܠܓܐ، ܗܬܐ ܝܘܟ ܠܐ ܗܘܬ ܪܙܝ ܒܬ ܬܪܝ ܟܘܪ̈ܣܝܐ ܓܘ ܦܪܠܡܢ ܩܐ ܛܘܦܣܐ، ܒܬ ܚܕ وزارة. ܓܪܓ ܛܠܒܬ ܒܘܫ ܪܒܐ ܡܢܕܝ. ܓܪܓ 10 ܘ15. ܐܝܢܐ ܐܝܡܢ ܗܘܬ 150 ܘ250، ܚܕ ܬܪܝ ܒܣ. ܐܚܟܝ. ܐܝܐ ܚܕ. ܕܬܪܝ، ܡܐܟ ܕܐܡܝܪܝ ܩܐܠܘܟ ܐܢܬ ܐܝܡܢ ܕܥܒܕ ܕܪܫܝܬܐ ܐܟܕܝܡܝܐ ܠܝܬ ܠܘܟ ܡܢܝܢܐ ܐܚܪܢܐ. ܗܕܝܐ ܐܢܐ ܠܐ ܡܨܢ ܐܙܠܢ ܐܡܪܢ ܦܠܢ ܫܘܬܐܣܐ ܗܕܟܐ ܡܪܐ ܝܠܗ. ܣܒܒ ܗܘ ܫܘܬܐܣܐ ܠܝܬ ܠܗ ܚܝܠܐ ܕܚܘܟܡܐ، ܠܝܬ ܠܗ ܚܝܠܐ ܫܘܠܛܢܐ. ܗܝܓܗ ܒܘܬ ܗܕܟ ܕܘܙܘܬܐ ܚܙܝ ܐܚܢܢ ܠܐܟܐ ܢܦܠܐ ܝܘܚ ܓܘ ܐܝܩܘܬܐ. ܐܢܐ ܐܡܪܢ ܡܢܝܢܝ ܗܕܟܐ ܝܠܗ ܘܟܬܒܢ، ܐܢܐ ܦܐܢ ܥܒܕܢ ܚܕ ܚܠܡܬ ܩܐ ܐܘܡܬܐ ܕܝܝ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܢܐ ܓܘ ܢܦܠܐ ܓܘ ܚܕ ܩܛܪܐ، ܩܕ ܝܠܗ ܩܛܪܐ ܕܡܢܝܢܐ، ܩܕ ܐܢܐ ܡܘܕܘܝܐ ܝܘܢ، ܐܝܢܐ ܓܪܓ ܐܢܐ ܡܘܕܢ ܒܚܕ ܐܘܪܚܐ ܐܚܪܬܐ. ܡܘܕܘܝܐ ܝܘܢ ܩܕ ܐܢܐ ܡܢܝܢܐ ܚܠܛܐ ܝܢܐ، ܐܝܢܐ ܡܐܟ ܐܟܕܝܡܝܐ ܫܒܘܩ ܡܢ ܕܐܢܐ ܡܢܝܢܐ ܠܐ ܡܨܢ ܡܦܠܚܢ ܐܢܐ. ܗܕܟ ܝܠܗ ܫܪܪܐ ܝܠܗ. ܪܒܝ ܡܝܩܪܐ، ܒܘܩܪܝ ܐܚܪܝܐ، ܝܥܢܝ ܫܘܐܠܝ ܐܚܪܝܐ ܓܘ ܕܐܗܐ ܣܘܕܐ ܒܗܘܐ ܓܘܢܝܐ. ܐܝܢܐ ܩܕܡ ܡܛܢ ܐܠܗ ܕܝܗ، ܐܢ ܐܝܬ ܦܝܫܐ ܡܢܕܝ ܐܚܪܢܐ ܒܥܝܬ ܡܢܗܪܬ ܠܗ ܒܘܬ ܕܐܘܐ ܟܬܒܐ ܪܒܐ ܛܝܡܢܐ ܘܒܣܝܡܐ، ܡܨܢ ܬܩܕܬ ܚܕ ܡܢܕܝ ܐܢܢܩܝܐ. ܗܠܒܬ ܕܘܙܘܬܐ ܐܚܢܢ ܡܐܟ ܐܘܡܬܐ ܣܢܝܩܐ ܝܘܚ ܠܐܢܫ̈ܐ ܐܟܕܝܡܝ̈ܐ. ܣܒܒ ܕܘܙ، ܝܥܢܝ ܐܢܢܩܝܬܐ ܝܠܗ ܗܘܝ ܠܢ ܟܠ ܐܕܫ̈ܐ ܫܘܬܐܣ̈ܐ. ܐܝܢܐ ܐܢ ܠܐ ܗܘܝ ܠܢ ܕܪ̈ܫܝܬܐ ܐܟܕܝܡܝ̈ܐ، ܠܐ ܡܨܚ ܡܛܚ ܠܕܗܘ ܫܘܝܐ ܩܕ ܐܡܪܚ ܩܐ ܕܗܘ ܐܚܪܢܐ ܐܗܐ ܡܢܕܝ ܚܠܛܐ ܝܠܗ، ܐܗܐ ܡܢܕܝ ܕܘܙ ܝܠܗ. ܒܠܟܐ ܪܒܐ ܟܬܒ̈ܐ ܐܝܬܠܢ، ܐܝܢܐ ܒܠܟܐ ܠܐ ܝܢܐ ܟܬܒ̈ܐ ܐܟܕܝܡܝ̈ܐ. ܕܘܙ ܡܢ ܗܕܟ ܐܝܡܢ ܕܚܫܐ ܓܘ ܚܕ ܦܠܫܐ، ܟܟܐ ܕܝܘܟ ܙܒܘܢ ܝܠܗ. ܡܐܟ ܕܐܕܝܐ ܐܢܬ ܡܘܢܗܪܘܟ، ܩܐ ܛܘܦܣܐ ܐܚܢܝ ܐܡܪܚ ܝܘܚ ܗܕܟܐ. ܐܝ ܩܐ ܓܢܝ ܒܐܡܪܢ ܐܢܐ. ܒܣ ܡܐܟ ܚܕ ܐܟܕܝܡܝܐ، ܐܝܡܢ ܐܬܘܢ ܓܘ ܚܕ ܬܘܬܐ ܐܟܕܝܡܝܬܐ، ܐܢܐ ܠܐ ܡܨܢ ܐܡܪܢ ܐܢܐ ܝܘܢ 2 ܡܠܝܘܢ̈ܐ. ܣܒܒ ܩܡܘ؟ ܒܐܡܪܝ ܡܙܒܛ ܩܐܠܝ 2 ܡܠܝܘܢ̈ܐ. ܡܢܝ ܐܡܝܪܗ 2 ܡܠܝܘܢ̈ܐ ܝܘܬ؟ ܒܘܬ ܗܕܟ ܓܪܓ ܚܕܟܐ ܩܪܚ ܒܘܬ ܓܢܢ ܘܟܬܒܚ ܒܘܬ ܓܢܢ، ܣܒܒ ܕܘܙܘܬܐ ܐܕܝܘܡ ܝܘܡܐ ܐܗܘܠܬܐ ܘܫܘܚܠܦܐ ܕܝܢܐ ܐܬܝܐ ܠܕܐܗܐ ܐܬܪܐ ܘܬܟܢܘܠܘܓܝܐ، ܗܕܟ ܝܠܗ ܥܒܕܐ ܩܕ ܡܢܫܚ ܪܒܐ ܡܢܕܝܢ̈ܐ، ܦܪܝܫܐܝܬ ܩܐ ܝܠܢ ܘܒܢܬܢ ܘܝܘܒܠ̈ܐ ܚܕܬ̈ܐ. ܩܕ ܐܘܦ ܐܢܝ ܚܫܒܐ ܝܢܐ ܓܢܗ ܩܕ ܝܢܐ ܚܕ ܣܗܡܐ ܡܢ ܕܐܘܐ ܠܦܐ. ܝܢܐ ܚܕ ܣܗܡܐ ܡܢ ܕܐܘܐ ܠܦܐ ܩܕ ܟܠ ܫܩܠܐ ܝܠܗ ܚܕ ܓܘܢܐ. ܡܐܟ ܕܐܡܝܪܝ، ܠܐ ܝܢܐ ܚܙܝܐ ܐܕܫܢܝܘܬܐ ܐܘܡܬܢܝܬܐ، ܠܐ ܝܢܐ ܚܙܝܐ ܦܪܝܫܘܬܐ ܐܘܡܬܢܝܬܐ. ܒܘܬ ܗܕܟ ܐܢ ܠܐ ܗܘܐ ܠܢ ܡܒܘܥܐ ܟܬܝܒܐ ܒܩܢܝܐ ܕܓܢܢ، ܘܐܢ ܠܐ ܦܠܫܚ ܚܕ ܦܠܫܐ ܫܪܝܪܐ ܘܐܟܕܝܡܝܐ، ܬܠܩܚ ܠܗ ܗܝܝܘܬܢ. ܗܕܟ ܝܠܗ. ܪܒܐ ܨܦܝܝ، ܩܕܡ ܫܘܐܠܐ ܐܚܪܝܐ ܡܢܕܪܫ، ܒܬܪ ܡܐ ܕܦܝܫܠܗ ܛܒܝܥܐ ܘܦܪܝܣܐ ܐܗܐ ܟܬܒܐ، ܕܝܗܘܐ ܒܫܪܫܐ ܕܪܫܬܐ ܕماجستير، ܡܐ ܝܗܘܐ ܒܪܩܠܐ ܓܒܐ ܕܡܩܒܠܢ̈ܐ ܝܢ ܓܒܐ ܕܩܪܘܝܐ؟ ܗܠܒܬ ܫܝܪܐ ܐܠܗ، ܝܥܢܝ ܗܘܝ ܒܣܝܡܐ ܪܒܐ، ܝܥܢܝ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܢܝ̈ ܥܡܢ ܕܘܙ ܩܡ ܩܒܠܝ ܠܗ ܒܬ ܚܕ ܐܝܩܪܐ ܓܘܪܐ، ܚܕܝ ܠܗ ܒܗ، ܘܗܪ ܒܕܗܝ ܥܕܢܐ ܗܘܐ ܠܗ ܚܕ ܡܒܘܥܐ ܐܢܢܩܝܐ ܩܐ ܕܐܢܝ ܕܩܕ ܟܬܒܝ ܒܘܬ ܐܘܡܬܐ ܕܝܢ، ܝܢ ܩܕ ܐܢܝ ܩܕ ܝܢܐ ܟܬܒ̈ܐ، ܩܕ ܠܐ ܝܢܐ ܡܢ ܐܘܡܬܐ ܕܝܢ ܘܟܬܒ̈ܐ ܝܢܐ ܒܘܬ ܐܘܡܬܐ ܕܝܢ. ܕܘܙ ܝܥܢܝ ܒܠܟܘܡ ܪܒܐ ܓܗ̈ܐ ܚܙܝܢ ܐܢܐ ܩܕ ܗܘܐ ܠܗ ܡܒܘܥܐ ܓܘ ܕܪܫܝܬܐ ܐܟܕܝܡܝܐ ܕܢܘܟܪ̈ܝܐ. ܗܘ ܡܢܕܝ ܐܢܐ ܚܡܠܢ ܒܗ، ܚܕܡܢ ܩܡܘ؟ ܣܒܒ ܐܝܬܢ ܚܕ ܡܢܕܝ ܫܪܪܐ ܝܠܗ ܚܕ ܒܘܬ ܐܘܡܬܐ ܕܝܝ، ܐܝܡܢ ܕܫܩܠܐ ܫܘܦܐ ܓܘ ܚܕ ܕܪܫܬܐ ܐܟܕܝܡܝܬܐ ܐܚܪܬܐ، ܐܘܐ ܝܠܗ ܡܒܘܥܐ ܩܐ ܐܡܝ̈ܐ ܐܚܪ̈ܢܐ. ܝܥܢܝ ܚܕ ܒܢܝܢܐ ܚܝܠܢܐ ܐܝܬܠܘܟ ܐܢܬ، ܡܨܬ ܚܨܘܟ ܚܠܨܬ ܠܗ ܐܒܗ، ܣܒܒ ܝܠܗ ܚܕ ܕܪܫܬܐ ܐܟܕܝܡܝܬܐ. ܐܝܢܐ ܐܡܝܪܝ، ܡܐܟ ܕܐܡܝܪܝ، ܐܝܢܐ ܗܘ ܚܕ ܟܬܒܐ ܥܝܕܐ ܥܡ ܐܝܩܪܐ. ܗܠܒܬ ܟܬܒܐ ܥܝܕܐ ܝܢܐ ܪܒܐ ܐܢܢܩܝܐ. ܐܝܢܐ ܡܐܟ ܡܒܘܥܐ ܐܟܕܝܡܝܐ ܠܝܬ ܠܗ ܗܘ ܝܘܩܪܐ، ܠܐ ܫܩܠܝ ܗܘ ܫܘܦܐ، ܠܐ ܡܨܬ ܡܦܠܚܬ ܠܗ، ܠܐ ܡܨܬ ܡܦܠܚܬ ܠܗ ܚܕ ܟܟܐ ܚܝܠܢܐ ܩܐ ܓܢܘܟ. ܒܘܬ ܗܕܟ ܡܢܕܪܫ ܒܕܝܪܢ ܒܐܡܪܢ، ܦܘܠܚܢܐ ܐܟܕܝܡܝܐ ܝܠܗ ܪܒܐ ܐܢܢܩܝܐ ܩܐ ܒܢܝ̈ ܐܘܡܬܐ ܕܝܢ. ܫܘܬܐܣ̈ܐ ܐܟܕܝܡܝ̈ܐ ܝܢܐ ܪܒܐ ܐܢܢܩܝܐ. ܝܥܢܝ ܫܒܘܩ ܦܠܛܚ ܡܢ ܕܐܘܐ ܩܠܒܐ ܩܕ ܟܠ ܚܕ ܡܬܒ ܠܗ ܚܕ ܡܛܟܣܬܐ ܘܚܕ ܫܘܬܐܣܐ، ܠܐ، ܫܒܘܩ ܗܘܝ ܠܢ ܫܘܬܐܣ̈ܐ ܐܬܪܢܝ̈ܐ، ܐܟܕܝܡܝ̈ܐ، ܦܠܚܝ ܚܕܪܡܘ ܐܢ ܩܢܘܢ̈ܐ ܩܕ ܐܢܫ̈ܐ ܐܚܪ̈ܢܐ ܡܘܕܝ ܐܒܗ. ܩܕ ܐܚܢܢ ܡܨܚ ܟܠܚ ܓܘ ܦܬܐ ܕܐܢܝ ܘܐܡܪܚ ܐܚܢܝ ܒܕܐܗܐ ܩܢܘܢܐ ܦܠܚܐ ܝܘܚ، ܗܪ ܐܢܬ ܝܘܬ ܡܫܬܐܠܢܐ ܕܐܗܐ ܩܢܘܢܐ. ܪܒܐ ܨܦܝܝ. ܘܗܪ ܐܝܟ ܟܠܝܬܐ ܓܒܐ ܕܦܘܠܚܢܐ ܐܟܕܝܡܝܐ، ܪܒܝ ܡܝܩܪܐ، ܓܘ ܡܗܕܪܬܐ ܕܡܝܩܪܘܬܘܟܘܢ ܩܐ دكتوراه، ܐܓܪܬܐ ܝܢ ܕܪܫܬܐ ܕܡܗܕܘܪܐ ܝܘܬ، ܐܪܐ ܡܠܘܐܐ ܕܝܗ ܝܠܗ ܚܕ ܡܠܘܐܐ ܩܪܝܒܐ ܐܣܝܪܐ ܒܢܝ̈ ܥܡܢ، ܐܝܟ ܥܡܐ ܝܢ ܐܝܟ ܐܘܡܬܐ، ܝܢ ܐܝܟ ܬܘܕܝܬܐ، ܝܢ ܡܓܘܒܝܬ ܚܕ ܡܠܘܐܐ ܐܚܪܢܐ ܓܘܢܝܐ؟ ܠܐ، ܐܢܐ ܐܓܗ ܓܘܒܝܢ ܚܕ ܡܠܘܐܐ ܓܘܢܝܐ، ܐܝܢܐ ܢܝܫܝ ܡܓܒܐ ܕܐܗܐ ܡܠܘܐܐ ܓܘܢܝܐ ܕܘܙܘܬܐ ܝܗܘܐ ܡܛܝܬܐ ܠܚܕܟܡܐ، ܐܡܪܚ، ܬܘܩܢ̈ܐ، ܝܢ ܠܚܕܟܡܐ ܟܟ̈ܐ ܡܨܚ ܐܡܪܚ، ܩܕ ܐܢܐ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܡܦܠܚܢ ܠܗܘܢ ܓܘ ܕܪ̈ܫܝܬܐ ܕܝܢ، ܦܪܝܫܐܝܬ ܓܘ ܦܠܚܬܐ ܕܡܬܘ̈ܬܐ، ܓܘ ܦܠܚܬܐ ܕܡܕܪ̈ܫܝܬܐ، ܓܘ ܦܠܚܬܐ ܕܒܢܝ̈ ܥܡܐ ܕܝܢ. ܣܒܒ ܐܕܝܘܡ ܝܘܡܐ ܝܘܠܦܢܐ ܠܐ ܝܠܗ ܦܝܫܐ ܡܐܟ ܩܕܡܬܐ ܪܒܝ. ܝܥܢܝ ܐܕܝܘܡ ܝܘܡܐ ܝܘܠܦܢܐ ܟܠܗ ܐܣܝܪܐ ܒتكنيك. ܐܝܓܗ ܐܢܐ ܕܘܙ ܫܩܝܠ ܠܝ ܚܕ ܣܗܡܐ ܘܝܗܒ ܠܝ ܚܕ ܣܗܡܐ. ܝܥܢܝ ܐܢܐ ܚܣܪ ܠܝ ܚܕ ܡܢܕܝ ܩܕ ܠܐ ܚܫ ܠܝ ܟܬܒܐ ܒܘܬ ܥܡܐ ܕܝܢ. ܐܝܢܐ ܡܢ ܕܗܘ ܒܠܐ ܕتكنيك ܩܕ ܐܢܐ ܒܠܟܐ ܗܘ ܡܨܝܢܐ ܓܘܗ ܡܨܢ ܗܝ ܥܕܢܐ ܦܪܥܢ ܐܝܐ ܒܨܘܪܘܬܐ ܩܕ ܫܒܝܩܐ ܠܝ ܓܘ ܕܐܗܐ ܓܓܠܐ. ܪܒܐ ܨܦܝܝ. ܘܗܪ ܠܦܘܬ، ܝܥܢܝ، ܣܘܟܠܐ ܓܘܢܝܐ ܕܐܗܐ ܦܘܢܝܐ ܕܐܗܐ ܡܢܗܪܬܐ، ܐܘܐ ܝܠܗ ܫܘܐܠܐ ܕܒܥܝܢ ܗܘܐ ܒܩܪܢ ܗܘܐ ܠܗ ܩܕܡ ܕܚܬܡܚ ܐܗܐ ܚܠܩܬܐ. ܒܬܪ ܕܝܗܒ ܠܢ ܚܕ ܫܘܢܗܩܘܬܐ ܕܐܗܐ ܟܬܒܐ ܒܡܢܗܪܝܬܐ ܕܡܝܩܪܘܬܘܟܘܢ. ܐܕܝܘܡ ܝܘܡܐ ܠܦܘܬ ܛܘܪܐ ܕܒܗܘܝܐ ܝܠܗ ܪܒܝ ܡܝܩܪܐ ܒܚܙܝܐ ܕܐܘܐ ܥܠܡܐ ܗܘܐ ܠܗ ܓܘܗ ܛܘܪܐ ܓܘ ܓܓܠܐ ܡܫܚܠܦܐ. ܘܐܡܪܚ ܠܗ ܒܠܫܢܐ ܥܪܒܝܐ وتيرة الحياة في زيادة سريعة، ܝܥܢܝ سرعة وتيرة الحياة تزداد. ܐܢ ܥܒܕܚ ܚܕ ܒܪܩܘܒܠܝܘܬܐ، ܚܕ مقارنة ܒܝܠ ܟܬܒܐ ܛܪܦܝܐ، ܐܢ ܗܘܐ ܣܦܪܝܐ، ܐܢ ܗܘܐ ܝܘܠܦܢܝܐ، ܟܠ ܡܢܕܝ ܕܝܠܗ، ܘܦܬܓܡܐ ܐܡܪܢ نص ܐܠܟܬܪܘܢܝܐ. ܚܙܝܬ ܐܕܝܘܡ ܝܘܡܐ social media، تواصل اجتماعي ܪܒܐ ܒܙܝܕܐ ܝܠܗ، ܣܒܒ ܐܝܬܢ سرعة ܒܘܫ ܪܒܐ، ܐܝܬܢ ܦܪܣܬܐ انتشار ܒܘܫ ܪܒܐ. ܗܠܒܬ ܟܠ ܚܕ ܓܓܠܐ ܐܝܬ ܠܗ ܚܕܟܡܐ ܢܘܩܙ̈ܐ ܡܣܝܡܢ̈ܐ، ܚܕܟܡܐ ܡܪܝܡܢ̈ܐ، إيجابيات، سلبيات. ܥܒܕ ܠܝ ܚܕ ܒܪܩܘܒܠܝܘܬܐ ما بين النتاجات الورقية، أيا كانت، أدبية، علمية، وما بين ܦܠܛܐ ܐܠܟܬܪܘܢܝܐ ܕܐܕܝܘܡ ܝܘܡܐ. ܒܘܫ ܫܩܠܐ ܝܢܐ ܫܘܦܐ. ܗܠܒܬ ܪܒܝ، ܝܥܢܝ ܕܘܙܘܬܐ ܐܢ ܓܫܩܚ ܒܗ ܡܢ ܓܒܐ ܐܢܫܝܐ، ܘܐܘܐ ܫܩܠܝܗܒܐ، ܝܢ ܐܘܐ تواصل روحاني ܩܕ ܐܝܬܢ ܒܝܠ ܟܬܒܐ ܘܪܩܐ ܓܘ ܐܝܕܘܟ، ܘܒܝܠ ܕܗܘ ܫܫܬܐ، ܕܗܘ ܫܘܫܐ، ܠܐ ܡܨܚ ܐܡܪܚ ܥܒܕܚ مقارنة، ܝܢ ܚܕ ܦܘܚܡܐ ܥܒܕܚ. ܐܝܢܐ ܐܢ ܓܫܩܚ ܒܗ ܡܐܟ ܕܐܡܪܢ ܡܢ ܓܒܢ̈ܐ ܐܚܪ̈ܢܐ ܩܐ ܛܘܦܣܐ، ܒܠܟܐ ܣܢܝܘܬܐ ܕܦܪܣܬܐ، ܣܢܝܘܬܐ ܕܡܛܝܬܐ، ܣܘܪܗܒܐ ܕܡܛܝܬܐ، ܛܝܡܐ، ܕܘܙܘܬܐ ܛܝܡܐ، ܣܒܒ مثلا ܟܬܒܐ ܕܝܬ ܐܬܢ، ܟܬܒ̈ܐ، ܒܥܝܐ ܝܠܗ طبع، ܒܥܝܐ ܝܠܗ ܘܪܩܐ، ܒܥܝܐ ܝܠܗ، ܒܥܝܐ ܝܠܗ، ܒܥܝܐ ܝܠܗ. ܐܢܐ ܟܠܗ ܝܢܐ ܩܐ تكنولوجيا ܚܫܐ. ܝܥܢܝ ܟܠܗ ܝܢܐ ܥܒܕ ܡܪܝܡܢܐ ܓܘ تكنولوجيا. زائدا ܗܕܝܐ ܚܕܟܡܐ ܐܢܫ̈ܐ ܕܘܙܘܬܐ ܡܢ ܕܐܢܝ ܩܕ ܝܢܐ ܐܡܪܝ ܒܘܬ مناصرين بيئة ܒܘܬ ܠܫܢܐ ܥܪܒܝܐ ܐܡܪܝ. ܝܢܐ ܕܪܩܘܒܠ ܘܪܩܐ، ܣܒܒ ܘܪܩܐ ܡܒܘܥܐ ܕܝܗ ܝܠܗ ܐܝܠܢܬܐ. ܐܢܬ ܟܡܐ ܟܬܒܐ ܘܪܩܐ ܕܡܦܠܚ ܐܬ ܚܕ ܐܝܠܢܐ ܓܪܓ ܩܛܥܬ ܐܬܢ. ܐܝ ܐܝܬ ܠܗ ܡܬܥܒܕܢܘܬܐ ܘܟܗܪ ܥܠ ܕܐܘܐ ܡܘܙܓܐ ܘܥܠ ܚܝܘܬܐ ܕܦܪܨܘܦܐ ܐܢܫܐ ܘܥܠ ܚܝܘܬܐ ܕܟܠ ܕܐܢܝ ܪ̈ܚܫܐ ܐܚܪ̈ܢܐ ܩܕ ܒܚܝܐ ܝܢܐ ܠܡܪܙܢܐ. ܐܘܐ ܚܕ ܛܘܦܣܐ ܪܒܐ ܐܢܢܩܝܐ ܩܕ ܒܠܟܐ ܐܚܢܢ ܠܐ ܬܚܡܢܚ ܒܗ. ܣܒܒ ܐܢܬ ܩܛܥܬ ܚܕ ܐܝܠܢܬܐ، ܐܝ ܐܝܠܢܬܐ ܝܠܗ ܒܝܬܐ ܩܐ ܪܒܐ ܪ̈ܚܫܐ. ܘܐܝܬ ܠܗ ܡܬܥܒܕܢܘܬܐ ܥܠ ܗܘܐ، ܥܠ ܪܛܝܒܘܬܐ، ܥܠ ܩܪܬܐ، ܥܠ ܚܡܐ، ܥܠ ܦܘܚܐ، ܥܠ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܒܠܟܐ ܐܚܢܢ ܠܐ ܚܘܝܪܐ ܪܒܐ ܓܘ تفاصيل ܕܝܗ. ܒܘܬ ܗܕܟ ܠܐܟܐ ܟܬܒܐ ܚܕ ܓܗܐ ܚܣܪܐ ܝܠܗ. ܐܝܢܐ ܦܪܨܘܦܐܝܬ ܕܘܙ ܐܢܐ ܒܘܫ ܝܪܫܢ ܒܬ ܫܚܝܢܘܬܐ، ܒܘܫ ܫܩܠܢ ܛܥܡܐ ܐܝܡܢ ܗܘܐ ܠܝ ܟܬܒܐ ܘܩܪܢ ܠܗ. ܣܒܒ ܬܡܐ ܒܟܬܒܢ ܡܢܕܝ ܕܣܢܩܢ، ܬܡܐ ܒܟܬܒܢ ܐܝܟܐ ܡܛܝܐ، ܬܡܐ ܒܟܬܒܢ ܡܥܝܪܢܘܝܬܝ، ملاحظات ܕܝܝ. ܝܥܢܝ ܐܢܐ ܡܢܕܝܢ̈ܐ ܟܠܗ ܦܝܫܢ̈ܐ ܝܢܐ. ܐܝܢܐ ܒܠܟܐ ܓܘ computer، ܡܨܬ ܥܒܕܬ ܠܗܘܢ. ܐܝܢܐ ܫܩܝܠܐ ܚܕ ܩܠܒܐ ܝܢ ܚܕ ܨܘܪܬܐ ܠܐ ܝܢܐ ܦܪ̈ܝܫܐ، ܝܥܢܝ ܗܪ ܚܕ شكل ܝܢܐ، ܚܕ ܣܘܟܡܐ ܐܝܬ ܠܗܘܢ. ܝܥܢܝ ܠܝܬ ܠܗܘܢ ܗܘ ܛܥܡܐ ܕܘܙܘܬܐ. ܐܝܢܐ ܗܪ ܒܕܗܝ ܥܕܢܐ ܐܚܢܢ ܡܨܚ ܪܒܐ ܫܩܠܚ ܝܘܬܪܢܐ ܡܢ تكنولوجيا، ܦܪܝܫܐܝܬ ܓܘ ܕܪܫܝܬܢ، ܣܒܒ ܡܟܪܘܝܐ ܝܠܗ ܐܘܪܚܢ ܕܘܙܘܬܐ ܪܒܝ. ܩܐ ܛܘܦܣܐ ܩܕܡܬܐ ܐܢܬ ܟܬܒܬ ܠܗ 20 ܦܬܘܬ̈ܐ، ܐܕܝܘܡ ܝܘܡܐ ܐܢܬ ܡܨܬ ܐܢܐ ܓܕܡܬ ܠܗܘܢ ܓܘ ܬܪܝ ܬܠܬܐ ܨܘܪ̈ܝܬܐ، graphic ܡܨܚ ܐܡܪܚ، ܝܢ ܓܘ ܡܦܐ، ܡܬܒܬ ܠܗܘܢ، ܐܢܐ ܡܠܝܢܐ ܝܢܐ ܩܐ ܩܪܝܢܐ ܩܕ ܚܙܝ ܠܗܘܢ ܘܦܪܡܝ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܩܡ ܗܕܐ ܐܢܐ ܐܡܪܝ ܗܕܝܐ، ܗܝ تكنولوجيا ܩܕ ܚܫܚ ܒܬܪܗ، ܐܢ ܝܢ ܡܦܠܚܚ ܠܗ ܗܠܒܬ ܩܐ ܢܝܫܐ ܒܪܢܫܝܐ، ܩܐ ܢܝܫܐ ܐܘܡܬܢܝܐ، ܩܐ ܢܝܫܐ ܐܬܪܢܝܐ، ܐܚܢܢ ܗܝ ܥܕܢܐ ܒܠܟܐ ܡܫܘܠܐ ܕܚܕ ܦܪܨܘܦܐ ܗܘ ܒܪܒܪ ܕ100 ܦܪܨܘܦܐ ܐܚܪ̈ܢܐ. ܗܕܟ ܝܠܗ ܫܪܪܐ ܝܠܗ ܐܗܐ ܦܘܢܝܐ ܘܕܡܝܢܐ ܝܠܗ ܦܘܢܝܐ ܕܡܝܩܪܘܬܘܟ ܪܒܝ ܡܝܩܪܐ، ܠܦܘܢܝܐ ܕܟܠ ܚܕ ܐܪܚܐ ܡܝܩܪܐ ܕܗܘܝܐ ܝܠܗ ܐܟܐ ܒܪܩܘܒܠܝ ܓܘ ܕܐܗܐ ܚܘܪܙܐ ܘܒܘܩܪܢ ܠܗ ܐܘܐ ܒܘܩܪܐ. ܒܥܕܢܐ ܕܝܠܗ ܝܗܒܐ ܐܢܢܩܝܘܬܐ ܩܐ ܛܘܘܪܐ ܐܠܟܬܪܘܢܝܐ ܘܬܟܢܘܠܘܓܝܐ، ܐܝܢܐ ܗܪ ܗܕܟ ܒܐܡܪܐ ܝܠܗ، ܝܥܢܝ ܐܢܐ ܪܚܫܝ ܘܪܢܝ ܝܠܗ ܡܢ ܟܬܒܐ ܛܪܦܝܐ ܒܙܘܕܐ، ܦܪܝܫܐܝܬ ܐܚܢܢ ܕܝܘܚ ܡܢ ܕܐܘܐ ܝܘܒܠܐ جيل ܕܝܢ. ܩܐ ܒܘܬ ܗܕܟܐ ܕܥܬܝܕ ܕܐܟܝ ܒܚܙܝܐ ܝܬ ܠܗ ܓܘ ܕܐܗܐ ܡܠܘܐܐ، ܝܥܢܝ ܒܬܪ ܚܕ 10 ܫܢ̈ܐ ܒܗܘܐ ܚܕܟܡܐ ܟܬܒ̈ܐ ܛܪܦܝܐ، ܝܥܢܝ ܛܒܥܐ ܘܦܪܣܐ، ܓܘ ܐܢܫ̈ܐ 10، 15 ܫܢ̈ܐ ܕܒܐܬܝܐ ܝܠܗ؟ ܐܦܢ ܝܠܗ ܚܕ سؤال افتراضي، ܝܥܢܝ خيالي. ܗܠܒܬ ܐܢ ܗܡܙܡܚ ܐܚܢܢ ܠܫܘܝܐ ܕܐܬܪܐ ܕܝܢ، ܒܠܟܐ ܗܘܝ ܠܢ ܚܕ ܬܪܝ ܟܬܒ̈ܐ. ܐܝܢܐ ܠܫܘܝܐ ܕܐܬܪ̈ܘܬܐ ܕܕܘܢܝܐ ܚܙܚ ܒܠܟܐ ܠܐ ܗܘܝ ܠܢ ܕܘܙܘܬܐ. ܐܘܦܢ ܬܡܐ ܚܕ ܡܘܪܝܐ ܝܢ ܚܕ ܦܠܫܐ ܪܒܐ ܚܝܠܢܐ ܐܝܬܢ ܗܠܒܬ ܒܝܠ ܫܘܬܐܣ̈ܐ ܩܕ ܝܢܐ ܦܠܚܐ ܩܐ ܟܬܒܐ ܘܒܝܠ ܫܘܬܐܣ̈ܐ ܩܕ ܝܢܐ ܦܠܚܐ ܩܐ تكنولوجيا. ܝܥܢܝ ܗܠ ܗܘ ܡܘܪܝܐ ܬܡܐ ܒܘܫ ܚܝܠܢܐ ܝܠܗ ܡܐܟܐ. ܐܝܢܐ ܠܐܟܐ ܠܐ. ܠܐܟܐ ܡܩܪܡ، ܟܬܒܐ ܡܩܪܡ. ܐܪܚܢ ܡܝܩܪܐ، ܕܘܪܐ ܕAI، ܗܘܢܢܘܬܐ ܨܢܘܥܬܢܝܬܐ، الذكاء الاصطناعي، ܠܓܒܐ ܕܡܢܝ ܒܗܘܐ ܒܙܘܕܐ ܓܘ ܕܐܗܐ ܡܠܘܐܐ؟ ܗܡ ܡܢ ܐܘ ܒܘܩܪܐ ܪܒܐ ܙܚܡܬ ܝܠܗ، ܣܒܒ ܚܕ ܚܕ ܓܗ̈ܐ ܣܒܒ، ܝܥܢܝ ܐܘܦ ܬܢܒܠ̈ܐ ܐܬܝܐ ܝܢܐ ܥܒܪܐ ܓܘ ܟܘܬܫܐ. ܐܢ ܐܢܫ̈ܐ ܕܠܝܬ ܠܗܘܢ ܬܚܡܢܝܬ̈ܐ ܘܦܪܡܝܬܐ، ܐܝܢܐ ܒܫܩܠܐ ܡܢܕܝ ܘܡܩܪܘܒܐ، ܘܐܢܬ ܒܠܟܐ ܡܝܩܪܘܬܘܟ 20 ܫܢ̈ܐ ܕܡܨܝ ܡܩܪܒܬ ܐܗܐ ܡܢܕܝ، ܐܝܢܐ ܠܐ ܝܠܗ ܕܐܘܢ. ܝܐ، ܒܣ ܐܝܢܐ AI ܠܐ ܡܨܐ ܥܒܪ ܓܘ ܓܒܢ̈ܐ ܐܟܕܝܡܝ̈ܐ. ܣܒܒ ܗܕܝܐ ܐܝܬܢ ܚܘܪܙܐ، ܟܠ ܡܢܕܝ ܟܬܒܬ ܦܝܫܐ ܝܠܗ ܡܚܝܐ ܓܘ ܕܐܢܐ ܚܘܪܙܐ، ܘܦܠܛܐ ܝܠܗ، ܡܨܐ ܗܠ 10 ܓܘ 100، ܗܠ 5 ܓܘ 100، مقبول ܝܠܗ. ܒܣ ܒܘܫ ܙܘܕܐ ܠܐ. ܐܝܓܗ AI ܐܚܟܝ ܒܗܘܐ ܩܐ ܕܐܢ ܐܢܫ̈ܐ ܠܐ ܐܟܕܝܡܝ̈ܐ. ܘܡܨܐ ܡܦܠܚܬ ܩܐ ܐܟܕܝܡܝܘܬܐ، ܐܝܢܐ ܓܪܓ ܩܢܘܢܐ ܕܐܬܪܐ ܫܚܠܦܝ، ܩܢܘܢܐ ܕܒܝܬ ܨܘܒܐ ܓܪܓ ܫܚܠܦܝ ܠܗܘܢ. ܝܗܘܐ ܚܕ ܣܘܕܐ ܪܒܐ ܒܣܝܡܐ، ܪܒܝ ܡܝܩܪܐ. ܩܢܝܐ ܕܡܝܩܪܘܬܘܟ ܟܬܒ ܠܗ ܐܗܐ ܕܪܫܬܐ ܘܐܗܐ ܟܬܒܐ ܝܗܘܐ ܚܕ ܩܢܝܐ ܦܪܝܫܐ. ܐܢܐ ܗܡܘܢܐ ܝܘܢ ܪܒܐ ܒܩܢܚ ܝܘܬܪܢܐ ܡܢܗ. ܚܕ ܡܡܠܠܐ ܐܚܪܝܐ ܐܢ ܒܥܝܬ ܐܡܪܬ ܡܝܩܪܘܬܘܟ ܩܕܡ ܕܚܬܡܚ ܠܐܗܐ ܚܠܩܬܐ. ܗܠܒܬ ܐܘܦ ܐܢܐ ܕܘܙ ܪܒܐ ܚܡܠܝ، ܪܒܐ ܚܕܝ ܠܝ ܒܗܡܙܡܬܐ ܡܢܘܟ ܪܒܝ ܫܠܝܡܘܢ، ܗܘܐ ܒܣܝܡܐ ܪܒܐ ܟܠ ܐܢܐ ܚܒܪ̈ܘܬܐ ܩܕ ܝܢܐ ܒܬܪ كاميرا ܘܟܫܝܚܐ ܡܢܢ. ܗܘܝܬܘܢ ܒܣܝܡܐ ܪܒܐ ܩܕ ܓܪܘܒܐ ܝܬܘܢ ܕܘܙܘܬܐ ܐܘܦܢ ܚܕ ܡܢܕܝ ܙܥܘܪܐ ܡܢ ܕܚܕ ܥܘܬܐ ܪܒܐ ܓܘܪܐ ܕܐܗܐ ܐܘܡܬܐ، ܥܒܕܝܬܘܢ document ܝܢ ܚܡܝܬܘܢ ܠܗ. ܣܒܒ ܐܢܐ ܚܬܝܬܢ أكيد ܩܕ ܐܢ ܐܕܝܘܡ ܝܘܡܐ ܐܗܐ ܟܬܒܐ ܠܐ ܗܘܝܐ ܠܗ ܐܢܢܩܝܘܬܐ، ܐܗܐ ܬܘܬܢ ܠܐ ܗܘܝܐ ܐܢܢܩܝܘܬܐ، ܒܬܪ 10، 15 ܫܢ̈ܐ ܒܗܘܝܐ ܚܕ ܡܒܘܥܐ ܐܢܢܩܝܐ ܩܐ ܪܒܐ ܐܢܫ̈ܐ ܐܚܪ̈ܢܐ، ܩܐ ܪܒܐ ܓܘܢܩ̈ܐ ܘܚܡܬ̈ܐ ܐܚܪ̈ܢܐ، ܩܕ ܐܢܝ ܒܐܟܠܐ ܝܢܐ ܚܡ، ܝܥܢܝ ܒܠܟܐ ܕܥܪܚ ܕܐܢ، ܐܢ ܠܘܚ̈ܐ ܕܝ ܦܠܛܝ ܗܘܘ ܠܗܘܢ ܩܕܡܬܐ ܘܗܕܝܐ ܕܝ ܩܪܝ ܗܘܘ ܠܗܘܢ ܕܝܗܘܐ ܫܘܚܠܦܐ، ܐܚܢܝ ܒܚܫܒܬܝ ܗܕܐ ܒܐܬܝܐ ܐܠܢ. ܗܕܟ ܝܠܗ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܒܠܛܝܒܘܬܐ ܪܒܬܐ، ܗܘܐ ܠܢ ܐܝܩܪܐ ܕܗܘܐ ܠܘܟ ܥܡܢ ܓܘ ܕܐܗܐ ܚܠܩܬܐ ܪܒܝ ܥܙܝܙܐ. ܚܙܝܢ̈ܐ ܡܝܩܪ̈ܐ، ܩܕܡ ܕܚܬܡܢ ܐܗܐ ܚܠܩܬܐ ܡܢܕܪܫ ܒܬܢܝܐ ܝܘܢ ܕܐܡܪܢ ܐܗܐ ܟܬܒܐ ܝܠܗ ܪܒܐ ܐܢܢܩܝܐ، ܐܘ ܕܩܢܐ ܠܗ ܘܩܪܐ ܠܗ ܒܬ ܩܢܐ ܪܒܐ ܝܘܬܪܢܐ ܡܢܗ، ܐܘ ܕܠܐ ܩܪܐ ܠܗ ܒܠܟܐ ܒܥܒܪܐ ܝܢܐ ܡܢܗ ܕܝܗ ܚܕܟܡܐ ܡܕܥܢܘܬܐ، معلومات ܪܒܐ ܐܢܢܩܝܐ. ܘܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܒܡܦܪܫܬܐ ܝܢ ܚܙܝܬܐ ܕܐܗܐ ܚܠܩܬܐ ܘܗܠ ܚܠܩܝܬ̈ܐ ܐܬܝܢ̈ܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.